ܡܘܕܝ ܝܠܗ، ܗܐ؟ ܐܝܐ ܩܕ ܕܡܘܟ ܙܝܕ، ܓܪܒ ܠܝ ܠܗ ܩܕ ܝܗܒܢ. ܘܝ، ܡܘܕܝ ܝܠܗ؟ ܐܝܐ ܩܕ ܢܦܣܘܟ ܩܕ ܚܕܬ ܠܝ ܠܗ ܐܝܐ. ܗܕܝ ܫܩܘܠ ܐܝܐ. ܘܝ، ܡܘܕܝ ܝܠܗ ܒܒܝ؟ ܗܘ ܡܪܙܐ ܕܢܦܣܐ ܕܐܢܫ̈ܐ ܦܬܚܐ ܗܘܐ، ܗܝ ܥܕܢܐ ܓܫܩܝ ܗܘܘ ܒܝܗ، ܝܬܝܒܐ ܝܠܗ ܒܫܩܠܐ ܗܒ̈ܐ ܩܕ ܢܦܣܗ ܦܬܚܐ. ܗܘ ܡܪܙܐ ܕܝܗܒܝ ܗܘܘ ܕܡܐ ܝܗܒܐ ܩܐ ܐܢܫ̈ܐ، ܝܬܝܒܐ ܝܠܗ ܒܫܩܠܐ ܗܒ̈ܐ ܩܕ ܕܡܗ ܙܝܕ. ܗܝ ܟܡ ܒܚܝܠܐ ܝܠܗ ܗܕܟܐ ܕܘܢܝܐ. ܗܠ، ܗܠ، ܗܠ ܐܕܝܘܡ ܡܒܝܘܢܐ ܚܠܛܐ ܡܬܘܝܐ ܫܪܘܐ ܕܗܒ̈ܐ. ܐܡܪܢ. ܦܩܕ ܡܝܩܪܐ ܡܪܙܐ. ܙܐ، ܟܘܡܐ ܕܩܪܝܬ ܠܝ ܩܪܝ ܠܝ، ܐܝܢܐ ܡܝܩܪܐ ܠܐ ܩܪܝܬ ܠܝ. ܐܪܒܥܐ ܒܢܘܢ̈ܐ ܐܝܬ ܠܝ ܘܐܪܒܥܐ ܒܢܬ̈ܐ، ܗܘܢ ܗܘܐ ܡܝܩܪܐ ܗܕܝܐ ܒܬ ܗܘܢ ܗܘܐ ܒܚܝܐ ܓܘ ܒܝܬܐ ܕܚܕ ܡܢܘܟ. ܠܐ ܗܘܐ ܟܡ ܫܡܝ ܠܐܟܐ ܓܘ ܕܐܘܐ ܒܝܬܐ ܕܚܕ ܡܢ ܣܒ̈ܐ ܘܣܒܝܬ̈ܐ. ܡܘ ܒܥܝܢ ܐܡܪܢ ܗܘܐ ܡܘܢܫܝ؟ متوازي ܠܐ ܡܩܡ ܗܕܟ. ܐܝܢܐ ܠܐ ܡܫܐ، ܥܒܕܝ ܚܝܝ، ܥܒܕܝ ܠܐ ܐܝܟܐ ܝܠܗ. ܚܠܘ ܡܪܙܐ، ܒܣ ܡܘܕܝ ܗܡܙܘܡܐ؟ ܒܣ ܗܪ ܓܘ ܦܠܛܘܟ ܡܐܟܐ، ܦܬܬ ܠܐܝܕܘܟ ܝܡܢܐ، ܠܐ ܐܘܬܪܐ ܩܕܡܝܐ ܐܘ ܕܬܪܝ. ܗܝ، ܪܒܐ ܪܚܩܐ ܝܬܘܢ ܥܒܝܕܐ ܒܒܝ. ܪܒܐ ܨܦܝܝ، ܕܝܢܐ ܓܘ ܓܙܡ ܒܬܪ ܫܘܠܝ. ܘܐܢܐ ܡܘ ܥܒܕܢ؟ ܐܚܪܢܐ ܐܢܬ ܬܘܝ ܠܐܟܐ، ܓܫܩ ܬܠܒܙܝܘܢ، ܩܪܝ ܚܕ ܟܬܒܐ، ܗܡܙܡ، ܫܩܘܠ ܪܗܬܘܬܘܟ. ܗܪ ܣܢܝܩ ܠܘܟ ܐܠܝ ܡܟܬ ܠܗ ܐܘ ܙܝܓܐ. ܐܢܬ ܫܡܟ ܡܘܕܝ ܝܠܗ؟ ܐܝܐ ܡܒܝܘܢܐ ܠܐ ܫܡܥܐ ܡܢ ܪܚܩܐ، ܟܪܐ ܝܠܗ. ܐܢܬ ܫܡܟ ܡܘܕܝ ܝܠܗ؟ ܠܐ، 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 ܠܐ. ܠܐ ܡܚܝܬ ܙܝܓܐ. ܡܘܕܝ ܒܥܝܬ ܐܢܐ ܕܥܒܕܢ؟ ܐܢܐ ܫܡܝ ܐܪܫܠܘܣ ܝܠܗ، ܐܢܬ ܫܡܟ ܡܘܕܝ ܝܠܗ؟ ܐܢ ܒܥܝܬ ܗܕܟܐ ܐܢܐ ܝܗܒܢܟ، ܐܝܬ ܠܝ ܪܒܐ. ܠܐ ܗܡܙܡ ܚܘ ܠܐ ܝܠܗ ܠܫܢܟ ܩܛܝܥܐ. ܗܐ ܚܠܘ ܡܪܙܐ، ܦܩܕ. ܡܘܢܝ، ܐܝܘ ܡܢܕܝܢܬܐ ܡܘ ܬܘܚܡܐ ܝܠܗ؟ ܐܝܡܐ ܡܢܕܝܢܬܐ ܚܠܘ ܡܪܙܐ؟ ܐܝܘ، ܐܝܘ. ܗܐ، ܡܢܝ ܚܠܬܝ ܐܪܫܠܘܣ ܐܕܝܐ ܡܕܥܝܢܐ ܒܝܘܟ. ܘܠܐ ܓܪܓܘܪܐ ܒܝܝ. ܚܠܬܝ ܐܪܫܠܘܣ، ܐܘܐ ܝܠܗ ܡܪܙܐ. ܡܪܙܐ، ܒܫܝܢܐ ܐܬܐ ܠܟ. ܗܠܐ ܒܫܝܢܐ ܐܬܐ ܠܟ. ܚܙܚ ܐܝܐ ܗܕܟܐ ܗܡܙܘܡܐ ܝܠܗ. ܚܠܘ ܡܪܙܐ، ܚܠܬܝ ܐܪܫܠܘܣ ܒܒܘܗ ܐܪܡܢܝܐ ܝܗܘܐ، ܝܡܘܗ ܣܘܪܝܬܐ. ܐܝܢܐ ܐܢܐ ܐܢܫܐ ܐܠܬ ܠܐ، ܩܐ ܣܘܪܝܐ ܒܘܫ ܪܒܐ ܒܥܝܢ. ܐܝܢܐ ܐܚܬܘܢ ܗܡܙܡܘܢ ܡܘܕܝ ܝܠܗ، ܐܢܐ ܐܙܠܢ ܒܬܪ ܫܘܠܝ. ܐܢܐ ܩܐ ܥܙܝܙܝ ܬܢܝܢ ܐܪܒܥܐ ܣܘܪ̈ܝܐ ܓܒܝܪܬܐ. ܘܩܕܡܝܐ ܩܡ ܗܘܝ ܠܗ heart attack، ܡܝܬ ܠܗ. ܘܬܪܝ ܩܡ ܗܘܝ ܠܗ ܕܡܐ ܙܘܕܐ، ܡܝܬ ܠܗ. ܘܬܠܬܐ ܙܪܥܐ، ܙܪܥܐ، ܙܪܥܐ ܒܩܝ ܠܗ ܡܣܟܢܬܐ، ܡܝܬ ܠܗ. ܘܕܐܪܒܥܐ، ܡܘ ܬܢܝܢ، ܡܘ ܗܩܝܢ ܒܘܬ ܕܐܝܢ. ܪܒܐ ܒܥܝܢ ܗܘܐ ܠܗ. ܐܟ، ܐܟ، ܟܡܐ ܫܦܝܪܬܐ ܝܗܘܐ. ܐܝܢ ܐܘܪܙܐ ܝܗܘܐ، ܐܘܪܙܐ. ܘܠܐ ܐܝܟ ܕܐܢ ܐܚܪ̈ܢܐ. ܘܩܕܡܝܐ ܗܪ ܝܘܡ ܝܗܘܐ ܛܠܝܬܐ. ܘܬܪܝ ܗܪ ܝܘܡ ܝܗܘܐ ܡܪܝܥܬܐ. ܘܬܠܬܐ ܗܪ ܝܘܡ ܝܗܘܐ ܫܬܝܬܐ ܪܘܝܬܐ. ܐܝܢܐ ܕܐܪܒܥܐ ܚܕ ܡܢܕܝ ܐܚܪܢܐ ܝܗܘܐ. ܡܢ ܟܠܗ ܓܒܢ̈ܐ ܐܘܪܙܐ ܝܗܘܐ. ܥܕܢܐ ܕܐܝܕܝ ܕܒܩܐ ܗܘܐ ܠܗ، ܐܩܠܝ ܬܘܢܐ ܗܘܐ. ܥܕܢܐ ܕܓܘ ܥܝܢܝ ܓܫܩܐ ܗܘܐ، ܠܒܝ ܡܚܝܐ ܗܘܐ. ܩܐ ܕܐܝܢ ܠܐ ܡܢܫܝܢ ܐܘܦܢ ܓܘܪܢ ܐܪܒܥܐ ܐܚܪ̈ܢܐ. ܐܢܐ ܚܠܦܘܗ ܟܡܐ ܗܘܐ ܙܘܕܢܬܐ. ܐܢܬ ܫܡܟ ܡܘܕܝ ܝܗܘܐ؟ ܡܝܪܙܐ. ܘܒܟܬܟ ܡܘ ܩܪܝܐ ܗܘܐ ܠܟ؟ ܡܪܝ ܡܪܙܐ ܡܪܐ ܒܟܬܟ ܡܘܚܝܐ. ܩܪܝܐ ܗܘܐ ܠܝ ܣܡܐ ܒܢ ܠܕܢ. ܐܢܐ ܐܝܐ ܓܘܪܝ ܚܪܝܐ ܫܡܗ ܝܗܘܐ ܐܒܝܩܡ. ܐܒܝܩܡ. ܗܐ، ܐܢܐ ܩܪܝܢ ܗܘܐ ܠܗ ܐܘܩܝ. ܡܘ ܐܢܬ ܠܐ ܓܚܟܬ؟ ܚܒ ܡܘ ܐܡܪܚ ܓܚܟܝ. ܗܕܝܐ ܠܐ ܝܕܥܝ ܟܐ ܝܠܗ ܐܘܩܝ. ܓܘ جهنم. ܡܘ ܐܡܪܐ؟ ܡܪܝ ܓܘ ܦܪܕܝܣܐ. ܠܐ، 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 ܠܐ. ܐܝܐ ܠܐ ܝܠܗ ܡܝܬܬܐ ܗܠܐ. ܐܘܦܢ ܡܝܬ ܠܗ ܙܐ ܠܐ ܬܐ ܙܐ ܦܪܕܝܣܐ. ܕܘܙ ܩܐ جهنم. ܒܣ ܐܚܢܢ ܡܘ ܐܡܪܢ؟ ܐܝܬ ܫܒܩܐ ܠܗ ܒܟܬܗ ܕܐܙܠܐ ܢܦܠܐ ܒܬܪ ܒܘܣܡܗ، ܐܝܢ ܠܐ ܚܙܐ ܦܪܕܝܣܐ. ܐܝܢܐ ܐܝ ܬܠܬܐ ܥܕܢܐ ܡܩܕܡ ܕܗܘ ܟܘܡܦܠܬܐ ܝܠܗ. ܒܪܘܢܝ ܕܠܐ ܚܫܝܚܐ. ܠܐ، ܠܐ ܩܬܟ، ܩܐ ܕܐܝ، ܩܐ ܕܐܝ. ܙܘܕܐ ܝܬܝܒܐ ܡܐܟܐ ܓܘܪܐ ܗܘܐ ܒܬܪ ܚܕ ܫܢܬܐ ܪܦܐ ܗܘܐ. ܐܝܕܝ ܡܘܕܝ ܦܪܩܘܬܐ. ܐܘܢ ܡܐܟܐ ܓܘܪ ܗܘܐ ܡܐܟܐ ܪܦܝ ܗܘܐ. ܐܬܢ ܙܐ ܡܐܟܐ ܛܡܪܬ ܗܘܐ ܡܐܟܐ ܓܘܪܬ. ܕܐܟܝ ܠܝܬ ܦܪܩܘܬܐ؟ ܐܢܐ ܡܢ ܚܕ ܦܪܩܢ ܗܘܐ ܚܪܬܐ ܫܪܝܢ ܗܘܐ ܒܕܐܟܝܬܐ. ܐܝܢܐ ܬܢܝܢܘܟܘܢ ܐܚܬܘܢ ܐܘܪ̈ܙܐ ܪܒܐ ܝܬܘܢ ܚܝܡܐ. ܐܢܐ ܐܘܩܝ ܥܕܢܐ ܕܪܝܫܗ ܡܪܥܐ ܗܘܐ، ܗܠ ܩܕܡܬܐ ܝܘܢ ܗܘܐ ܬܘܬܐ ܠܝ ܠܝ ܡܪܐ. ܐܝܢܐ ܐܝ ܠܐ، ܗܘܝܢ ܗܘܐ ܡܝܬܐ ܚܕ ܐܣܦܝܪܘ ܠܐ ܝܗܒܐ ܗܘܐ ܠܝ. ܐܬܢ ܗܝ ܥܕܢܬܐ ܡܘܕܝ ܝܗܘܐ ܫܡܐ؟ ܗܝ ܥܕܢܬܐ؟ ܗܝ ܥܕܢܬܐ ܡܪܙܐ ܗܘܐ، ܐܝܢܐ ܗܕܝܐ ܗܘܐ ܠܗ ܣܝܡܢܕܘ. ܠܐ، ܠܐ، ܠܐ. ܡܪܙܐ ܒܘܫ ܨܦܝܝ ܝܠܗ. ܐܝ، ܒܚܫܒܢ، ܐܝ. ܬܢܝܢܟ ܡܪܙܐ. ܐܬܢ ܐܕܝܘܡ ܡܛܝ ܠܟ ܠܐܟܐ؟ ܗܐ. ܐܢܐ ܐܝܟ ܐܕܝܘܡ ܦܪܘܩܢ ܬܪܝ ܫܢ̈ܐ ܠܐܟܐ. ܡܒܝܘܢܐ ܡܒܣܘܡܐ ܝܘܬ ܠܐܟܐ. ܠܐ، ܠܐ ܝܘܢ ܡܒܣܘܡܐ، ܐܝܢܐ ܡܘܕܝ ܥܒܕܢ. ܗܘ ܝܘܡܐ ܕܒܪܘܢܝ ܓܘܪܐ ܓܒܝܪܐ، ܐܡܝܪܗ ܒܝܬܐ ܗܘܐ ܠܗ ܙܥܘܪܐ. ܩܡ ܠܝ ܚܫ ܠܝ ܟܣ ܕܗܘ ܒܪܘܢܝ ܐܚܪܬܐ. ܒܬܪ ܚܕܟܡܐ ܥܕܢܐ ܐܘܦ ܐܝ ܓܒܝܪܐ ܡܢܕܪܫ ܒܝܬܐ ܗܘܐ ܠܗ ܙܥܘܪܐ. ܠܐ ܡܪܝܚܢ ܐܠܗܐ. ܐܝܟܐ ܕܚܫ ܠܝ ܦܠܛ ܠܗ ܚܕ ܡܗܢܐ. ܨܠ ܡܢ ܓܘ ܫܒܥܐ ܒܬܘ̈ܬܐ ܕܘܟܬܐ ܦܝܫܬܐ ܠܐ ܩܡ ܗܘܝ ܠܝ. ܝܐܠܗ ܠܐ ܢܛܪ ܐܘܦܝ. ܚܝܠ ܕܘܪ. ܒܬ ܐܡܪܝ ܗܘ ܒܝܬܢ ܠܐ ܙܒܢܬ ܠܗ، ܠܐ ܙܒܢܬ ܠܗ، ܒܬ ܗܘܝܐ ܠܙܡ ܚܕ ܝܘܡܐ ܐܝܢ ܠܐ ܡܘܫܡܥ ܠܗ. ܠܐ ܝܕܥ ܠܝ ܒܥܝܐ ܙܒܢܐ ܒܝܬܐ ܩܕ ܐܙܠܐ ܓܘܪܐ ܚܕ ܐܚܪܬܐ. ܚܪܬܐ ܝܕܥܬ ܡܘ ܥܒܕ ܠܗ؟ ܗܐ. ܩܡ ܠܗ ܐܘܦ ܩܐ ܕܐܝ ܪܘܦܝ ܠܗ ܚܫ ܠܗ ܓܒܝܪܐ ܚܕ ܐܚܪܬܐ. ܐܢܐ ܒܚܫܒܢ ܚܕ ܝܘܡܐ ܒܬ ܐܬܝܐ ܠܐ ܡܫܟܚܐ ܒܟܬܬ̈ܐ ܩܐ ܓܒܪܐ، ܩܝܡܐ ܓܘܪܐ ܐܘܪܙܐ. ܟܠ ܕܟܘܝܐ ܕܘܢܝܐ ܗܕܟܐ ܝܠܗ. ܚܕ ܝܘܡܐ ܛܚܠܚ ܚܝܪܐ، ܚܕ ܝܘܡܐ ܓܙܪܐ. ܐܬ ܫܡܟ ܡܘܕܝ ܝܗܘܐ؟ ܥܙܝܙܬܝ، ܐܢܐ 10 ܓܗ̈ܐ ܩܡ ܐܡܪܢ. ܡܝܪܙܐ، ܡܝܪܙܐ، ܡܝܪܙܐ. ܝܥܢܝ ܐܘܦ ܫܡܐ ܕܒܒܟ ܘܣܒܘܢܟ ܡܝܪܙܐ. ܠܐ، ܠܐ، ܐܚܟܝ ܐܢܐ ܡܝܪܙܐ ܝܘܢ. ܐܢܝ ܠܐ ܝܢܐ ܡܝܪܙܐ. ܒܣ ܫܡܐ ܕܒܒܟ ܡܘܕܝ ܝܠܗ؟ ܒܒܝ. ܗܐ، ܒܒܟ. ܒܒܝ. ܐܝܬ ܐܘܦ ܐܢܐ ܝܘܢ ܐܡܪܐ ܫܡܐ ܕܒܒܟ ܡܘܕܝ ܝܗܘܐ؟ ܥܙܝܙܬܝ، ܠܐ ܝܘܢ ܐܡܪܐ ܫܡܐ ܕܒܒܝ، ܝܗܘܐ ܒܒܝ. ܗܕܝܐ ܦܘܪܡܝ ܠܝ، ܫܡܐ ܕܒܒܟ ܝܗܘܐ ܒܒܝ. ܗܐ، ܫܡܗ ܝܗܘܐ ܒܒܠܐ. ܐܚܟܝ ܐܢܫ̈ܐ ܩܪܝ ܗܘܘ ܠܗ ܒܒܝ، ܒܒܝ، ܗܐ، ܒܒܝ، ܗܐ، ܗܐ. ܘܫܡܐ ܕܝܡܟ ܡܘܕܝ ܝܗܘܐ؟ ܒܘܠܒܘܠ. ܐܢܫ̈ܐ ܩܪܝ ܗܘܘ ܠܗ ܒܘܠܒܘܠ. ܐܝܬ ܡܢܝ ܗܡ ܡܢ ܐܗܐ ܩܪܩܐ ܡܢ ܒܘܠܒܘܠ ܦܠܛܐ ܝܠܗ. ܘܫܡܐ ܕܒܟܬܟ ܡܘܕܝ ܝܗܘܐ؟ ܙܐ ܬܢܝܢ ܚܡܝܘܩܪܬܐ. ܐܪܫܠܘܣ. ܐܪܫܠܘܣ، ܫܡܟ ܝܠܗ ܐܪܫܠܘܣ، ܟܠܘܣ، ܩܢܝ ܟܠܗ ܚܙܠܬܐ ܝܢܐ. ܐܢܐ ܗܡ جنسية ܐܝܬܠܝ ܘܗܡ نفوسية. ܐܢܬ ܠܐ ܝܘܬ ܒܩܪ ܫܡܢ̈ܐ ܕܚܕ ܚܕ. ܫܡܐ ܕܝܡܘܟ ܡܘܕܝ، ܡܘ ܩܪܝ ܗܘܐ ܠܗ، ܒܒܘܟ ܡܘܕܝ، ܡܘ ܩܪܝ ܗܘܐ ܠܗ، ܡܘ ܦܠܛ ܠܗ ܝܐ. ܐܝܬ ܡܘ ܗܘܐ ܠܗ ܒܘܩܪܝ؟ ܐܝ ܒܪܩܝܐ. ܐܝܬ ܡܘ ܗܘܐ ܠܗ ܒܘܩܪܝ، ܠܐ ܫܘܝ ܠܗ ܨܘܡܝ. ܐܬܝ ܘܐܠܗܐ. ܙܐ ܕܐܟܝ ܒܪܓܬܐ ܝܠܗ ܡܢ ܟܪܒܐ. ܐܢܐ ܐܘܪ̈ܙܐ ܕܣܘܪ̈ܝܐ ܡܘܕܝ ܝܢܐ ܒܒܝ؟ ܒܬ ܚܙܝ ܠܗܘܢ ܬܢܝ ܐܢܐ ܥܕܢܐ ܕܬܙܐ ܒܪܝ، ܫܘܦܐ ܕܚܠܒܐ ܡܫܬܝ ܠܗܘܢ ܒܢܙܝܢ. ܐܬܝ ܘܐܠܗܐ ܡܘܕܝ ܝܠܗ ܫܡܟ؟ ܪܩ ܠܗ ܚܫ ܠܗ. ܐܝܐ ܒܥܝܐ ܠܗ ܚܕ ܟܪܒܐ. ܐܡܪܝ ܫܡܟ ܡܘܕܝ ܝܠܗ؟ ܐܡܝܪܗ ܐܢܬܪܢܝܟ. ܙܗܡܬ ܠܐ ܗܘܝܐ ܡܚܝܠܐ ܝܐ ܙܝܓܐ. ܠܐ ܙܕܥ، ܠܐ ܙܕܥ، ܐܢܐ ܝܗܒܢ ܙܘܙ̈ܐ ܕܒܢܙܝܢܐ. ܒܣܡܬܐ، ܙܗܡܬ ܓܪܫ ܠܟ. ܙܪܛܣ ܠܗ ܐܘܪܟܬܝܬܐ ܒܬܪܝܐ ܡܝܐ. ܦܩܕ ܚܠܘ ܡܝܪܙܐ. ܠܐ ܝܘܢ ܐܢܐ، ܝܘܗܝ ܗܘܐ. ܦܩܕ ܚܡܬܝ ܐܪܫܢܘܣ. ܐܢܐ ܠܐ ܝܘܢ ܒܪܬܝ، ܐܝܐ ܡܚܝ ܠܗ ܙܝܓܐ. ܚܠܘ ܡܝܪܙܐ، ܐܢܬ ܡܚܝ ܠܘܟ ܙܝܓܐ ܝܢ ܠܐ؟ ܗܐ، ܐܢܐ ܡܚܝ ܠܝ. ܗܝ ܬܐ ܡܘ ܒܥܝܬ؟ ܡܢܕܪܫ ܐܡܪܗ ܡܘ ܒܥܝܬ؟ ܐܢܬ ܗܝ ܬܢܘܣ، ܐܪܫܢܘܣ، ܡܫܝ. ܡܘ ܕܠܬ؟ ܕܐܡܪܗ ܡܘ ܒܥܝܬ ܐܚܪܢܐ؟ ܒܪܬܝ ܚܘܫ ܒܪ ܫܘܠܐ، ܚܝܐ ܓܘ ܚܕ ܕܘܢܝܐ ܐܚܪܬܐ ܝܠܗ، ܚܘܫ. ܒܪܝ، ܐܢܬ ܥܕܢܐ ܕܠܐ ܐܡܪܚ ܩܐܠܝ ܡܚܝ ܠܗ ܗܘ ܢܩܘܫܐ. ܠܐ. ܩܡܘ؟ ܠܐ، ܠܐ ܬܚܩܝ ܟܝܦܝ. ܡܢ ܐܝܐ ܐܚܪܢܐ ܩܡܘ ܡܫܡܥܝܐ ܛܠܐ؟ ܟܠ ܕܐܢܝ ܐܠܗ ܚܕ ܡܢܕܝ ܕܘܕܐ. ܒܠܟܐ ܒܥܝܐ ܓܚܟܐ ܐܠܗ. ܝܐ ܡܪܐ ܐܘܩܝ ܫܒܩܝ ܘܪܩܝ. ܘܠܐ ܐܢܐ ܗܘܢ ܡܢ ܓܝܒܗ ܗܠ ܐܕܝܐ ܒܬ ܗܘܢ ܒܪܩܐ. ܡܘܕܝ ܝܠܗ ܛܪܡܐ ܛܪܡܐ ܚܘܬ ܠܫܢܟ؟ ܐܝܬܠܗ ܚܕ ܡܢܕܝ ܡܘܪ ܓܘ ܦܬܝ. ܡܘ ܒܠܝܠܐ ܝܐ ܒܒܝ ܐܢܐ. ܗܘܢ ܦܝܫܐ ܚܘܬ ܪܦܣܐ ܕܗܝ ܟܠܬܘܢܬܝ ܠܐ ܝܗܘܐ ܒܨܦܝܝ. ܚܠܘ ܡܝܪܙܐ، ܡܘܕܝ ܡܚܘܒܐ ܐܟܠܬ ܩܐ ܟܘ ܬܪܐ؟ ܦܙܠܩܘܪ. ܒܥܝܢ ܚܕ ܐܡܢܐ ܒܘܫܠܐ. ܐܠܗܐ ܡܘܬܒܐ ܡܢ ܪܘܚܢ ܣܘܪܝܐ. ܡܪܐ ܡܘ ܐܟܠܬ ܡܪܐ ܚܕ ܐܡܢܐ ܒܘܫܠܐ. ܨܦܝܝ ܠܐ ܝܠܗ ܒܛܠܒܐ ܚܕ ܠܘܪܝ ܒܩܠܘܐ. ܚܠܘ ܡܝܪܙܐ، ܚܠܘ ܡܝܪܙܐ، ܚܠܝܬܐ ܕܐܕܝܘܡ ܐܢܐ ܝܢܐ، ܐܝܬܠܢ ܟܬܝܬܐ ܘܩܪܛܘܦܐ ܡܪܝܬܐ. ܡܪܝ، ܡܪܝ ܡܨܢ ܝܕܥܢ ܡܘܕܝ ܟܬܝܬܐ ܝܠܗ ܗܘ ܩܛܥܐ؟ ܐܛܡܐ ܝܠܗ. ܗܐ، ܐܛܡܐ ܝܠܗ. ܕܚܙܝܬ ܠܗܘܢ ܣܕܪܐ، ܣܕܪܐ. ܗܐ. 90 ܫܢ̈ܐ ܝܠܗ ܒܥܝܐ ܣܕܪܐ. ܘܝܐ ܗܘܐ 20 ܫܢ̈ܐ ܡܘ ܒܛܠܒܐ ܗܘܐ ܒܒܝ. ܐܢܐ ܐܘܪܙܐ ܣܘܪܝܐ ܗܝܟ ܥܝܢܐ ܠܐ ܣܒܪܐ. ܕܚܙܝ ܐܝܬܠܘܟܘܢ ܒܘܡܝܐ، ܒܘܡܝܐ. ܚܠܘ ܡܝܪܙܐ، ܠܐ ܝܘܢ ܒܐܡܪܐ ܩܬܘܟ ܡܘ ܐܝܬܠܢ. ܐܝܬܠܢ ܟܬܝܬܐ ܘܩܪܛܘܦܐ ܡܪܝܬܐ، ܐܝܬܠܢ tuna fish ܡܢ ܩܝܢܘܬܐ. ܕܡܢܫܝ، ܡܢܫܝ، ܢܘܢܐ fish، ܢܘܢܐ fish. ܒܠܐ، ܒܠܐ ܡܐ ܩܒܠ ܢܘܢܐ fish. ܚܙܝ ܐܝܬܠܘܟܘܢ ܪܙܐ ܣܡܘܩܐ. ܟܠ ܚܕ ܚܡܪܐ ܕܓܢܗ ܒܛܪܝܐ ܝܠܗ. ܝܐ ܡܘ ܝܐܟܠܐ؟ ܒܕܐܗܐ ܠܝܬܠܘܟ ܫܘܠܐ ܚܠܘ ܡܝܪܙܐ، ܚܠܝܬܐ ܕܐܗܐ ܝܠܘ ܝܡܝܠܗ. ܡܚܘܒܐ ܕܡܝܢܘܟ ܩܪܛܘܦܐ ܡܪܝܬܐ ܡܢܗ ܚܕܟܐ. ܡܢܗ ܚܕܟܐ ܟܒܒܐ ܬܪܝ ܫܝܫ̈ܐ. ܚܠܘ ܡܝܪܙܐ، ܠܐܟܐ ܟܒܒܐ ܠܐ ܥܒܕܚ. ܗܐ، ܠܐ ܥܒܕܝܬܘܢ. ܠܐ. ܕܚܙܝ ܐܝܬܠܘܟܘܢ ܓܘܒܬܐ ܛܘܡܪܬܐ؟ ܗܐ، ܡܒܝܘܢܐ ܠܝܬܠܘܟܘܢ. ܠܐ ܚܠܘ ܡܝܪܙܐ، ܠܐܟܐ ܒܣ ܐܢܫ̈ܐ ܛܡܪܚ. ܗܐ، ܒܣ ܠܐ ܒܥܝܢ ܓܘܒܬܐ ܛܘܡܪܬܐ، ܠܐ ܒܥܝܢ، ܠܐ ܒܥܝܢ. ܡܚܘܒܐ ܕܡܝܢܘܟ ܣܘܦܐ ܕܓܠܠܐ؟ ܗܐ، ܗܐ، ܡܢܚ ܠܗܘܢ ܒܒܟ ܘܝܡܟ. ܟܦܐ ܣܘܦ، ܟܦܐ ܣܘܦ. Chicken، ܒܥܝܢ chicken flavor، ܗܐ، chicken. ܒܠܐ ܐܢܐ ܗܘܝܢ ܡܢ ܓܒܐ، 10 ܫܢ̈ܐ ܦܝܫܢ ܟܦܢܬܐ ܣܘܦܐ ܕܐܢܐ ܠܐ ܛܚܠܢ. ܫܡܗ ܝܠܗ ܣܘܦܐ، ܐܠܐ ܡܐܟܝ ܝܠܗ ܗܕܟܐ ܣܘܦܐ؟ ܡܝܬܝ ܚܕܟܐ ܓܙܪܬܐ، ܚܕܟܐ ܫܪܓܢܬܐ، ܚܕܟܐ ܒܢܓܢܬܐ ܣܡܘܩܬܐ، ܚܕܟܐ ܒܝܦܪܟܘܢܬܐ، ܚܕ ܩܪܕܘܦܬܐ. ܐܝܐ ܓܪܕܝ ܠܗ، ܐܝܐ ܩܛܩܛܝ ܠܗ، ܐܝܐ ܡܪܟܝ ܠܗ، ܩܛܡܐ ܕܐܝܐ ܪܫ ܕܐܝܐ ܕܪܝ ܠܗ، ܚܪܬܐ ܚܪܬܐ. ܘܠܐ ܘܫܛܐ ܘܕܝܬ ܘܠܝ ܙܝܕ ܡܢܗ. ܗܐ، ܩܕ ܚܠܬܐ ܚܠܬܝ ܐܪܫܠܘܣ. ܡܢܝ ܡܘܝܐ ܠܗ؟ ܐܘ ܒܪܘܢܟܝ ܙܥܘܪܐ، ܪܒܐ ܡܠܝܘܙܐ ܗܘܐ. ܝܕܥܢ ܐܝܢ ܟܡܐ ܕܐܬܝܐ ܠܐܟܐ ܕܗܘܝܐ ܡܠܝܘܙܐ. ܚܠܘ ܡܝܪܙܐ ܕܡܝܢܐ ܣܘܦ، ܗܐ؟ ܠܐ، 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 ܠܐ ܒܥܝܢ ܣܘܦ، ܠܐ ܒܥܝܢ، ܠܐ ܒܥܝܢ. ܠܐ، ܠܐ، ܟܠܗ ܡܘܪܒܐ. ܐܘܚ، ܙܐ ܛܠܡܐ ܫܦܝܪܬܐ. ܬܢܝܢܐ، ܐܢܬ ܠܐ ܡܨܬ ܓܪܫܬ ܓܝܓܪܐ ܠܐܟܐ. ܐܢ ܒܥܝܬ ܓܪܫܬ، ܓܪܓ ܦܠܛܬ ܬܡܘ ܩܡ ܬܪܥܐ. ܐܬܪܝ، ܐܢܐ ܐܝܬܠܝ ܬܢܟܢܦܣ. ܐܬܠܐ ܓܝܓܪܐ ܩܬܟ ܠܐ ܝܠܗ ܨܦܝܝ. ܐܕܝܐ ܠܐ ܪܓܫܬ ܒܝܗ، ܥܕܢܐ ܕܓܪܘܣܬ ܒܝܕܥܬ. ܒܣ ܐܢܐ ܡܢܝ ܩܡ ܥܒܕܐ ܠܝ ܬܢܟܢܦܣ، ܐܠܗܐ ܠܐ ܢܛܪ ܐܘܦܝ. ܚܕ ܓܝܓܪܐ ܡܟܡܝܐ ܗܘܐ، ܚܕ ܬܦܝܐ ܗܘܐ، ܐܝܐ ܦܪܩܐ ܗܘܐ، ܐܝܐ ܫܪܝܐ ܗܘܐ. ܨܠ ܡܢ ܥܕܢܐ ܕܗܘܝܐ ܗܘܐ ܕܡܟܬܐ، ܗܘܝܐ ܗܘܐ ܬܢܐ ܦܠܛܐ ܡܢ ܬܝܬܐ. ܐܬ ܚܙܝܐ ܗܘܐ ܠܗ ܚܫܒܐ ܗܘܐ ܡܢܩܠ ܝܠܗ. ܐܠܗܐ. ܕܘܠܡܐ. ܐܝ ܒܣ ܚܙܚ ܠܗ ܡܪܐ ܦܩܕ. ܩܡܘ ܐܢܬ ܥܕܢܐ ܕܐܟܠܐ ܬܢܝܐ ܩܬܝ ܦܩܕ؟ ܒܟܬܐ، ܩܡܘ ܐܢܐ ܚܠܝܬܐ ܕܠܐܟܐ ܝܗܒܐ ܠܗܘܢ ܩܠܐ ܒܩܪܝ ܕܐܢܫܐ ܡܐܟܠ ܠܗ ܛܚܝܢܐ. ܕܗܠ ܗܠ ܕܘܠܡܝܬܐ. ܠܐ، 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 ܦܚܠܬܐ ܗܝܟ ܡܢܕܝ ܠܐ ܝܗܒܢ. ܒܟܬܐ، ܚܕ ܕܘܠܡܐ ܗܒܠܝ. ܐܡܪܝ ܠܐ ܝܥܢܝ ܠܐ. ܒܟܬܐ، ܐܢܐ 15 ܫܢ̈ܐ ܠܐ ܝܘܢ ܚܙܝܐ ܕܘܠܡܐ ܐܚܟܝ ܛܝܡܢܐ. ܝܐ ܒܒܝ، ܐܠܗܐ ܡܘ ܥܒܕܢ ܓܘ ܐܝܕܬܐ ܕܝܗ؟ ܕܚܙܝ، ܚܙܝ، ܗܡ ܙܒܢܝ ܚܕ ܙܘܙ̈ܐ، ܗܐ؟ ܪܒܐ ܨܦܝܝ. ܡܘ ܒܥܝܬ ܐܟܠܬ؟ ܗܒܠܝ ܚܕ ܛܪܩܐ. ܠܐ، ܠܐ، ܠܐ. ܩܡܝܬܐ ܦܠܛ ܚܕ ܦܘܢܕܐ. ܚܕ ܦܘܢܕܐ؟ ܚܙܚ ܚܕ ܓܪܡ. ܗܕܟܐ ܝܠܗ. ܓܘ ܕܐܝܐ ܪܙܐ ܝܠܗ، ܡܕܢܘܣ ܝܠܗ، ܫܒܬ ܝܠܗ، ܒܣܪܐ ܝܠܗ، ܡܥܓܘܢ ܛܡܛܐ ܝܠܗ. ܪܒܐ ܨܦܝܝ، ܪܒܐ ܨܦܝܝ. ܗܘ ܒܨܠܐ ܒܟܡܐ ܝܠܗ؟ ܒܨܠܐ ܚܕ ܦܘܢܕܐ ܘ40. ܗܐ، ܚܙܚ ܣܘܩ ܠܗ. ܗܠܒܬ ܒܝܣܩܝ. ܓܘ ܒܨܠܐ ܚܕ ܗܕܟܐ ܪܙܐ ܝܕܪܝ. ܪܒܐ ܨܦܝܝ، ܪܒܐ ܨܦܝܝ. ܗܡ ܒܝܠܝ ܚܕ ܒܨܠܐ ܘܚܕ ܛܪܦܐ. ܟܡܐ ܒܬ ܥܒܕ ܚܘܫܒܘܢܝ؟ ܒܥܝܬ ܠܚܡܐ ܡܢܗ؟ ܠܐ، ܗܪ ܗܕܟܐ ܣܕܐ. ܣܕܐ، ܣܕܐ، ܕܘܕܝ، ܕܘܕܝ. 2 ܦܘܢܕܐ ܘ80. ܚܙܚ ܫܘܠܚ ܒܛܪܝܐ ܩܐ ܥܠܘܠ ܐܪܫܘ. ܗܕܟܐ ܝܠܗ. ܚܕ ܦܘܢܕܐ ܘܚܕ ܦܘܢܕܐ ܘܚܕ ܦܘܢܕܐ، ܚܕ ܦܘܢܕܐ ܘ40، ܐܢܝ ܟܡܐ ܗܘܝ ܠܗܘܢ؟ ܡܐ 2 ܦܘܢܕ̈ܐ. 2 ܦܘܢܕܐ ܘ40. 2.20. 2.40. 2.40. ܘ20 ܦܢܝ ܥܠܗ، ܣܒܒ ܠܐ ܒܥܝܬ ܠܚܡܐ، ܐܢܝ ܟܡܐ ܗܘܝ ܠܗܘܢ؟ 2.60. ܐܟܠܢ ܒܪܝܫܐ، ܘ20 ܐܚܪܢܐ ܒܪܝܫܐ. ܘ20 ܐܚܪܢܐ ܒܪܝܫܐ؟ ܗܐ. ܘܐܢܐ ܕܡܘܕܝ ܝܢܐ؟ ܐܢܐ ܕVAT. ܚܙܝ ܐܪܫܘ، ܚܙܝ ܥܙܝܙܬܝ، ܚܙܝ ܐܘܐ ܚܘܫܒܘܢܐ ܟܠܗ ܚܠܛܐ ܝܠܗ، ܚܙܝ. ܡܪܝ ܡܚܝܬܐ ܕܚܕ ܡܢܕܝ ܠܐ ܡܚܝ ܕܝܘ ܠܐ؟ ܗܐ، ܐܢܐ ܕܝܘ ܡܢ ܕܚܪܓܐ ܚܕ ܫܚܠܦܬܐ. ܡܫܡܥ، ܡܫܡܥ. ܚܕ ܦܘܢܕ ܘܚܕ ܦܘܢܕ. ܐܢܐ 2 ܦܘܢܕ. ܗܐ، ܗܐ. ܫܩܘܠ ܡܢܗ 40 ܠܐܟܐ ܘ40 ܬܡܐ، ܫܩܘܠ ܡܢܗ ܚܕ ܦܘܢܕ ܘܦܪܓܐ ܟܡܐ ܦܝܫ ܠܗܘܢ؟ 50 ܦܢܝ. ܐܗܐ. ܫܩܘܠ ܡܢܗ 10 ܦܢܝ، ܣܒܒ ܐܢܐ 65 ܫܢ̈ܐ ܝܘܢ ܘܠܐ ܓܢ. ܫܬܘܢ 40 ܦܢܝ. ܕܘܙ؟ ܕܘܙ. ܗܐ، ܗܐ، ܦܪܕܝܣܐ ܒܒܐ ܚܘܝܡܚ. ܕܗܡ ܗܒܠܝ ܚܕ ܕܢܐ ܕܛܪܦܐ ܘܚܕ ܕܢܐ ܕܒܨܠܐ. ܗܐ. ܐܘܐ ܛܪܦܐ، ܙܝܠܚ؟ ܗܐ؟ ܐܘܐ ܙܐ ܕܒܨܠܐ. ܦܪܡܝ ܠܗ ܚܕ ܚܫܒܢܝ، ܝܐ ܐܪܫܘ. ܠܐ، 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 ܗܝܟ ܡܢܕܝ ܠܐ ܦܪܡܝ ܡܢܕܝ. ܘܠܐ ܒܥܝܬ ܠܗ ܡܠܚܐ. ܐܪܫܘ؟ ܗܐ، ܡܢܕܪܫ ܡܘ ܒܥܝܬ؟ ܡܪܝ ܐܘܐ ܐܕܝܘܡ ܠܐ ܡܛܝܐ. ܗܐ، ܐܕܝܘܡ ܡܛܝܬܐ ܝܠܗ ܠܐܟܐ. ܐܪܫܘ، ܐܪܫܘ. ܝܛܡܘ، ܠܐ ܒܢ ܐܙܠܢ ܟܣܠܗ ܐܝܕܝ ܒܛܠܬܐ، ܗܐ، ܝܐ ܘܬܐ ܚܕ ܕܘܠܡܐ ܢܒܠܚ. ܫܠܡܐ ܥܠܘܟ ܡܝܩܪܐ. ܒܫܝܢܐ، ܒܫܝܢܐ. ܐܢܐ ܫܡܝ ܝܠܗ ܡܝܪܙܐ ܘܩܪܝ ܠܝ ܡܝܪܙܐ. ܟܫ ܩܪܐ ܠܘܟ، ܡܘ ܩܪܐ ܠܘܟ؟ ܕܐܟܝ ܨܦܝܝ؟ ܒܣܝܡܐ، ܫܟܝܪܐ ܠܐܠܗܐ. ܡܘܕܝ ܡܚܒ ܕܘܠܡܐ؟ ܗܐ، ܒܠܐ ܡܝܬܝ ܩܪܐ. ܐܪܫܘ، ܐܪܫܘ. ܐܡܝܪܗ ܐܝܕܘ ܠܐ ܡܪܐ ܩܐ ܕܗܝ ܕܘܠܡܐ ܒܣܡܬܐ. ܗܐ ܒܠܐ ܪܒܐ ܡܘܚܒܠܗ. ܐܡܝܪܗ ܒܣܡܐ ܗܝ ܓܢܐ ܐܘܦ ܩܛܪܝܬܐ ܘܠܐ ܒܩܪܬܐ ܒܪܘ. ܚܙܝ، ܚܙܝ، ܚܙܝ. ܗܐ ܒܠܐ. ܐܡܝܪܗ ܚܝܐ ܗܝ ܓܢܐ ܐܝܕܘ ܠܐ ܡܪܐ ܪܒܐ، ܪܒܐ ܡܘܚܒܠܗ. ܐܡܝܪܗ ܒܣܡܐ، ܒܣܡܐ ܓܢܐ ܩܐ ܕܗܝ ܕܘܠܡܐ. ܗܝ ܬܐ ܡܘ ܒܥܝܬ؟ ܝܐ ܘܬܐ ܐܢܐ ܚܕ ܐܚܪܬܐ ܢܕܢ ܕܚܬܝܬܐ ܝܠܗ. ܠܐ، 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 ܛܡܛܐ ܠܐ ܒܥܝܐ، ܡܪܐ ܝܗܒܝ ܠܗ ܚܝܘܬܐ، ܚܝܘܬܐ، ܠܐ ܒܥܝܐ. ܛܪܦܐ، ܛܪܦܐ ܒܥܝܐ. ܐܡܢܚ ܓܗ ܠܐ ܒܥܝܐ ܛܡܛܐ، ܒܠܟܐ ܕܠܐ ܚܟܠܗ. ܙܐ، ܐܢܐ ܠܐ ܚܠܦܬ ܬܚܡܝܢ ܝܐ ܬܡܟܐ، ܗܐ؟ ܐܫܘܐ، ܐܡܪܘܟ ܡܚܒܬ ܠܗ ܕܘܠܡܐ. ܗܐ، ܒܠܐ ܡܝܬܝ ܩܪܐ، ܗܐ، ܠܐ، ܒܠܐ. ܠܐ، ܚܠܐ ܚܠܝܬ، ܠܐ ܚܠܝܬ. ܠܐ ܚܠܝܬ. ܠܐ، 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 ܠܐ. ܕܘܫ ܥܪܒܢܐ ܚܘܫ ܚܘܬ ܒܘܐ. ܕܝܘܢܝ؟ ܗܐ، ܚܘܫ. ܐܢܫܐ ܝܗܒܠܗ ܟܪܟܘܪܝ ܒܝ. ܐܡܪܢܘܟ، ܚܠܐ ܠܗ ܣܪܘܦܬܐ. ܠܐ، ܠܐ، ܪܒܐ ܒܣܡܬܐ ܝܠܗ. ܒܫܝܢܐ ܐܬܐ ܠܟ ܡܝܪܙܐ. ܒܫܝܢܐ ܥܙܝܙܬܝ. ܦܫܛ ܐܝܕܘܟ، ܦܫܛ ܐܝܕܘܟ، ܦܫܛ. ܐܬܢܝ ܡܚܒܬ ܠܗ ܕܘܠܡܐ. ܗܐ ܒܠܐ، ܡܝܬܢ ܩܠܐ. ܝܡܝ ܗܡܫܐ ܬܢܝܐ ܡܢ ܒܝܬܐ ܚܕ ܩܛܡܬܐ ܐܡܪܐ ܕܘܠܡܐ، ܕܘܠܡܐ. ܐܘܦ ܐܢܐ ܪܒܐ ܡܚܒܢ ܠܗ ܕܘܠܡܐ. ܐܢ ܒܠܝܠܐ ܒܝܘܡܐ ܝܗܒܝ ܠܝ ܕܘܠܡܐ ܠܐ ܬܢܝܢ ܠܗ. ܦܫܛ ܐܝܕܘܟ ܚܫܢܝܫܐ ܡܪܘܟ، ܦܫܛ ܐܝܕܘܟ. ܐܝ، ܟܐ ܦܫܛܢ ܠܗ، ܡܪܐ ܝܢܐ ܓܘ ܒܠܘܛܐ. ܗܒܬ ܙܘܩ ܚܠܘ ܡܝܪܙܐ. ܐܗܘ، ܕܐܡܪܝ ܙܘܩ، ܠܐ ܒܥܝܢ، ܠܐ ܒܥܝܢ ܙܘܩ. ܚܠܘ ܡܝܪܙܐ، ܕܘܟܬܘܪ ܐܡܪܐ ܐܝܐ ܩܬܘܟ ܩܘܨܦܐ، ܩܕ ܗܘܝ ܠܘܟ ܩܘܬ. ܩܘܬ؟ ܩܡܘ ܠܐ ܒܥܝ ܫܕܪܝ ܠܝ ܠܦܠܫܐ؟ ܐܢܐ ܠܐ ܢܛܪܘܢܐ ܕܘܟܬܘܪ̈ܐ. ܐܢܝ ܒ10 ܨܒܥܬ̈ܐ ܝܢܐ ܒܕܝܫܐ ܓܘ ܒܠܘܛܐ. ܐܝܢܐ ܐܚܢܢ ܛܠܒ ܠܢ ܚܕ ܡܢܕܝ ܕܘܢܝܐ ܕܟܡ ܒܚܝܠܐ ܦܪܝܫܐ. ܒܗܠܐ ܠܐ ܕܚܠܬ، ܒܥܒܪܐ ܠܐ ܩܪܒܢܬ، ܘܥܒܪܐ ܚܩܢܬ، ܘܥܒܪܐ ܠܐ ܡܡܚܬ. ܗܡ ܡܨܒܘܬ ܒܝܢܐ ܦܝܫܠܗ. ܕܘܠܗ ܗܐ 250 ܫܢ̈ܐ ܝܢܐ. ܐܢ ܚܡܫܐ ܟܡܟ̈ܐ ܕܫܟܪ ܠܐ ܕܪܝ ܓܘ ܟܝܘ ܠܐ ܒܥܝ ܚܠܨ. ܙܚܡܬ ܠܐ ܗܘܝܐ ܚܕ ܟܡܐ ܝܘܙܘܢ، ܗܐ؟ ܩܡܘ ܚܕ ܝܢܐ آخر زمن ܒܪܬܝ. ܚܠܘ ܡܫܝ ܠܗ ܐܕܝܘܡ ܕܘܟܬܘܪ ܝܬܐ. ܐܝ ܗܘ، ܐܕܝ ܡܢܕܪܫ ܒܬ ܐܬܐ. ܘܕܐܘ، ܘܕܝ، ܘܕܐ. ܚܠܘ ܡܝܪܙܐ، ܐܕܝܘܡ ܒܬܪ ܚܕܟܡܐ ܕܘܟܬܘܪ ܒܬ ܐܬܐ ܒܨܚܨܝ ܠܘܟ. ܓܡܠ ܒܬܢܐ ܟܠܗ ܡܢܕܝܢ̈ܐ ܨܦܝܝ. ܟܠ ܫܒܬܐ ܚܕ ܓܗܐ ܝܬܐ، ܝܐ ܠܙܡ ܝܠܗ. ܗܐ، ܡܪܝ، ܚܠܝ ܫܪܚܝ ܠܢ ܓܠܢ ܐܝܟ ܕܝܘܕܝ. ܠܐ، ܠܐ، ܚܕܟܡܐ ܡܢܕܝܢ̈ܐ ܗܣܢܝܐ ܝܢܐ. ܠܐ ܙܕܥ، ܠܐ ܙܕܥ، ܠܐ ܫܠܚܝ ܠܟ. ܒܙܕܥܐ ܝܠܗ ܠܐ ܫܠܚܝ ܠܟ. ܐܘܦ ܐܢ ܫܠܚܝ ܠܟ ܐܢܐ ܦܬܠܢܐ ܒܠܝ ܬܡܘ. ܓܠܒܘܬܐ ܠܐ ܩܡܘܕܝ ܡܢܕܝ ܦܝܫܐ ܩܐ ܚܙܝܐ. ܗܝܐ ܠܐ، ܠܐ ܢܛܪ ܨܦܝܝ. ܐܫܘ، ܐܫܘ. ܝܠܗ ܚܘܪܐ ܚܬܝܠܗ، ܚܘܪܐ ܚܬܝܠܗ. ܚܘܪܐ ܛܠܥ. ܝܐ ܘܪܩܝ. ܡܝܫܐܝܠ ܒܕܘ. ܐܘܐ ܗܢܕܐ ܫܩܠ ܠܢ ܗܒܐ ܕܝܕܗ. ܐܝܐ ܕܘܟܬܘܪܐ ܪܒܐ ܦܪܡܝܐ. ܗܪ ܓܫܩܐ ܓܘ ܘܪܩܐ ܝܕܥܐ ܡܘܕܝ ܝܠܗ ܫܡܐ. ܝܥܢܝ ܡܢ ܕܗܘ ܝܘܡܐ ܗܠ ܐܕܝܘܡ ܟܡܐ ܗܒܐ ܝܠܗ ܫܬܝܐ؟ 180. ܐܚܟܝ؟ ܐܝ ܒܣ ܝܗܒܬ ܠܗ 180 ܩܪܝܡܐ. ܪܒܐ ܨܦܝܝ. ܟܐ ܠܐܟܐ ܝܠܗ؟ ܝܗܒܐ ܠܗ ܠܐܟܐ. ܗܐ، ܕܐܟܝ ܝܬ ܗܕܝܐ؟ ܟܝܦܐ ܟܝܦܝ، ܒܐܟܠܐ ܘܒܫܬܝܐ. ܗܕܟ ܦܝܫܠܘܟ. ܝܘܡܐ ܛܠܐ ܝܘܡܐ ܒܘܫ ܡܕܝܪܐ ܠܒܬܪܐ. ܡܫܛܝ ܠܗ ܐܝܕܘܟ ܛܠܠܝ. ܟܐ ܐܢܐ ܡܘ ܫܘܪܝ ܣܩܕ. ܐܡܪܬ ܒܒܝ ܝܠܗ ܘܢܒܘܠܝ ܝܠܗ ܠܒܪܒܪ. ܡܐ ܒܥܝܐ ܢܘܒܝ ܐܬܝܐ ܩܕ ܐܝܕܝ ܕܒܩܠܐ. ܐܝܕܘ ܗܪ ܐܝܟ ܐܝܕܐ ܕܥܘܩܝ ܪܒܐ ܝܠܗ ܪܟܟܬܐ. ܕܒܩ ܠܗ، ܕܒܩ ܠܗ. ܐܘܐ ܡܘܕܝ ܝܠܗ ܩܨܬܝ؟ ܕܐܡܪܬ ܠܒܗ ܗܘܠܗ ܟܠܝܐ. ܒܘ ܡܪܙܝܐ، ܒܘ ܡܪܙܝܐ، ܣܥܬ ܕܐܘܐ 120 ܫܢ̈ܐ ܒܘܫ ܓܘܪܬܐ ܝܠܗ ܡܣܡܘܢܝ. ܫܢ ܣܥܬ ܝܠܗ. ܕܘܟܬܘܪ، ܚܘܢܝ ܓܫܩ ܠܒܠܗ ܝܐ ܣܥܬ، ܚܢܘܟ ܐܝܐ ܟܠ ܓܡܠܐ ܒܬ ܚܡܢܢ ܡܟܪܝܐ ܠܗ. ܗܐ، ܗܐ. ܡܪܡ ܨܕܪܘܟ ܠܥܠ. ܗܝܟ ܦܙܙ. ܠܒܣ. ܡܪܣܝ، ܡܪܣܝ. ܡܪܣܝ، ܡܪܣܝ. ܐܢܐ ܓܘ ܫܢ̈ܐ ܕܚܝܝ ܗܕܟܐ ܡܚܝܬܐ ܕܠܒܐ ܠܐ ܝܘܢ ܫܡܝܥܐ. ܬܡܪ ܬܠܦܬ ܝܐ ܡܬܐ. ܕܘܟܬܘܪ، ܡܐ ܝܠܗ ܩܨܬ؟ ܗܘ ܡܘܕܝ ܐܬܝ؟ ܐܚܪܢܐ ܠܐܟܐ ܡܘܕܝ ܫܒܘܩ ܡܢ ܬܘܢܐ ܘܩܪܛܘܦܐ ܦܝܫ. ܡܓܕ ܕܘܟܬܘܪ ܐܕܝܘܡ ܚܕܟܡܐ ܒܙܪ ܥܒܕ ܠܝ ܡܢ ܬܡܐ. ܚܙܚ ܐܗܐ؟ ܐܗܐ. ܘܕܐܝ؟ ܐܝ. ܐܚܪܢܐ؟ ܐܚܪܢܐ ܐܝ ܐܢܐ. ܐܚܪܢܐ ܐܝ، ܟܠ ܡܢܕܝ ܕܥܒܕܝ ܐܘ. ܐܘ. ܚܕܟܡܐ ܡܪܝܚܐ، ܠܐ ܝܘܚ ܛܠܒܐ ܡܢܘܟ ܒܟܬܐ. ܐܝ. ܙܝ. ܐܝܓܗ ܕܝܢ ܐܝܐ ܡܢܕܝ ܕܫܩܠܢ ܒܕܘܟܬܐ، ܐܬܘܝ ܠܢ ܕܘܟܬܐ ܐܚܪܬܐ، ܠܐ ܟܠܝ. ܠܐ. ܠܐ. ܒܒܝ، ܒܒܝ. ܗܘ ܪܕܝܘ ܡܐܟܐ ܡܨܡܝܬܘ ܠܗ، ܒܒܝ. ܒܣ ܐܚܪܢܐ ܕܝܐ ܟܠܝ. ܒܣ ܦܝܠܬ ܠܗ ܐܪܝܐ ܕܗܘܝܐ ܗܘܐ ܓܘ ܫܢܬܢ. ܦܠܛ ܠܗ ܠܫܢܗ. ܒܚܠܬܐ ܕܘܟܬܘܪ، ܐܢܐ ܠܫܢܝ ܩܐ ܐܘܦ ܚܕ ܠܐ ܦܠܛܢ ܠܗ. ܐܢܐ ܠܐ ܐܬܐ ܣܘܕܝ ܡܣܚܪܢ ܒܐܢܫ̈ܐ. ܗܘ ܒܫܝ ܒܥܝ ܚܙܐ ܣܛܘܡܟܘ ܨܦܝܝ ܝܠܗ ܝܢ ܠܐ. ܐܡܐ ܣܛܘܡܟܝ ܚܘܠܐ ܝܠܗ ܓܘ ܦܘܡܝ. ܐܡܢ ܒܥܝ ܚܙܐ ܟܠܝܬܝ ܡܐ ܦܠܛܢ ܠܗ. ܚܙܐ ܩܬܘܠ ܠܗ ܒܪܚ ܠܗ ܕܐ ܚܙܐ ܡܢܬܝ. ܐܘ، ܒܥܝ ܚܙܐ ܠܫܢܝ ܡܓܘܢܬܝ. ܠܐ، ܒܥܝ ܚܙܐ ܫܢܝܬܐ ܕܐܟܝ ܝܠܗ، ܐܘ. ܐܝܕܝ ܗܠܐ ܒܠܘܟ ܠܐ ܕܐܟܐ، ܗܝ، ܩܡ ܫܠܓܝܬ ܠܗ ܠܒܝ. ܟܡ ܕܠܝܒܐ ܘܠܐ ܬܡܝ ܣܝܐ. ܐܝܕܝ ܡܢܕܝ ܠܐ ܒܠܘܟ ܠܐ ܕܐܟܐ، ܚܘܠܬܐ ܒܪܩܐ ܒܦܬܘܚܢܐ. ܝܐ ܪܒܝ. ܐܘܐ ܩܠܐ ܕܡܘܕܝ ܝܠܗ؟ ܩܠܐ ܕܣܥܬ ܥܕܢܐ ܕܝܗܘܝܐ ܟܠܝܬܐ. ܗܕܝܐ ܡܘܕܝ ܫܡܥܐ؟ ܗܕܝܐ ܫܡܥܐ ܝܠܗ ܐܝܟ ܕܝܢܐ ܣܥܬ ܛܘܪܨܠܘ. ܗܘ ܟܡܐ ܒܝܬܐ ܝܠܗ ܒܒܝ. ܡܘܪܝܬ، ܟܡܐ ܒܫܩܠܝ ܓܘ ܝܘܡܐ؟ ܘܠܐ ܕܘܟܬܘܪ ܠܐ ܝܘܢ ܒܕܟܪܐ. ܐܝ، ܗܘ ܠܐ ܝܠܗ ܕܟܪܐ. ܐܚܪܢܐ ܐܪܒܥܐ ܡܢ ܚܘܪ̈ܐ، ܬܠܬܐ ܡܢ ܣܡܘܩ̈ܐ، ܘܬܠܬܐ ܡܢ ܚܘܪ̈ܐ ܘܣܡܘܩ̈ܐ. ܢܒܝ ܠܗܘܢ 10. ܗܐ؟ ܗܐ؟ ܗܐ. ܘܬܪܝ ܫܩܠܢ ܠܗܘܢ ܚܕ ܬܘܚܡܐ، ܚܕ ܩܕܡܬܐ ܘܚܕ ܒܠܝܠܐ. ܢܒܝ ܠܗܘܢ 12. ܗܐ؟ ܠܐ ܘܝܢ ܡܪܐ، ܗܐ؟ ܘܚܕ ܓܠܘܠܬܐ ܫܩܠܢ ܠܗ ܡܩܕܡ ܕܡܟܐ. ܘܐܝ ܫܩܠܢ ܗܘܐ ܠܗ ܩܕܡܬܐ ܐܢ ܗܪ ܒܚܕ ܓܗܐ ܝܘܢ ܬܘܪܓܘ، ܢܒܝ ܠܗܘܢ ܩܐ ܐܚܘܢܝ ܕܡܪܐ، ܢܒܝ ܠܗܘܢ 13. ܠܐ؟ ܠܐ ܘܝܢ ܡܪܐ، ܠܐ؟ ܠܐ. ܗܐ. ܗܐ، ܗܐ. ܗܠܒܬ ܐܝܬܢ ܚܕ ܕܢܐ ܝܢ ܐܪܝܐ ܡܢ ܡܨܡܘܨܐ ܐܒܘ. ܘܡܐ ܡܢ ܕܢܚܐ ܙܥܘܪ̈ܐ؟ ܐܢ ܚܕ ܕܩܝܩܐ ܗܕܟܐ ܐܢܝ. ܘܪܒ ܡܢܘܟ ܨܦܝܝ ܝܢܐ ܩܐ ܗܐ، ܐܢܝ، ܐܢܝ. ܐܢܝ ܡܓܠܕܐ ܦܪܝܩܐ ܝܢܐ. ܪܒܐ ܨܦܝܝ، ܚܙܝܢܘܟ ܗܝ ܫܒܬܐ ܐܚܪܬܐ. ܕܘܟܬܘܪ ܩܘܪܒܢܘܟ ܠܐ ܡܢܫܝ، ܚܕܟܡܐ ܡܢ ܗܕܐ ܡܝܬ ܠܢ. ܠܐ ܡܢܫܝ، ܠܐ، ܠܐ. ܡܢ ܙܥܘܪ̈ܐ، ܙܥܘܪ̈ܐ. ܗܐ، ܡܢ ܙܥܘܪ̈ܐ، ܐܝܕܝ ܫܩܠ ܠܗ ܐܝܕܘܟ ܩܡ ܦܪܦ ܠܗ ܓܘܠܝ. ܟܪܐ ܘܪܩܝ. ܐܘܝ، ܐܘܝ، ܐܘܝ. ܐܢܐ ܘܪܩܐ ܕܝܢܐ ܕܚܫܬܢ. ܐܘܝ. ܟܠܗ ܪܢܓܝ ܕܓܘܒܐ. ܕܘܟܬܘܪ، ܐܘܠ، ܐܘܠ. ܠܐ، ܗܘ، ܗܘ، ܐܢܐ، ܐܢܐ. ܐܝ. ܐܢܐ ܘܪܩܐ ܕܐܪܫܘܠܐ ܝܢ ܢܝܡܘ؟ ܐܢܐ ܘܪܩܐ ܕܐܪܫܘܠܐ ܢܝܡܘ ܐܕܝܐ ܒܕ ܐܬܝܐ، ܘܝܠܗ ܐܪܫܘܠܐ ܬܡܐ. ܡܨܬ ܫܪܛܬ ܡܚܢܐ؟ ܫܪܛ ܠܝ ܐܚܘܢܝ، ܫܪܛ ܠܝ ܘܡܫܪܛ ܠܝ. ܫܝܢܐ ܐܬܐ ܠܟ ܕܟܬܘܪ. ܒܪܝܫܐ ܕܗܪܘܕ، ܗܝ ܥܕܢܐ ܕܚܙܢܐ، ܠܐ ܦܝܫܐ ܡܪܥܐ، ܠܐ ܦܝܫܐ ܨܢܬܐ ܘܠܐ ܦܝܫܐ ܡܢܬܐ. ܡܨܝܬ ܝܗܒܬ ܐܝܕܟ ܩܐܠܝ؟ ܩܡܘ ܠܐ ܡܨܝܢ ܕܟܬܘܪ، ܟܠ ܡܢܕܝ ܕܒܥܝܬ ܝܗܒܢܟ. ܐܝܢܐ ܩܐܠܝ ܚܕ ܕܘܠܡܐ ܒܚܝܠܐ ܝܘܢ. ܗܐ ܕܟܬܘܪ، ܕܐܟܝ ܝܠܗ ܠܒܝ؟ ܘܐܟܠܢ ܗܘܐ ܠܗ ܗܘ ܠܒܟ. ܒܣ ܒܘܬ ܐܗܐ؟ ܐܘܝ ܒܒܐ، ܐܘܝ، ܐܘܝ. ܐܚܪܢܐ؟ ܐܘܝ، ܐܘܝ، ܕܝ، ܐܘܝ، ܐܘܝ. ܐܚܪܢܐ، ܐܚܪܢܐ. ܣܡܐ ܕܡܘܬܐ. ܟܡܐ ܝܠܗ ܫܡܫܡܬܐ. ܕܚܙܘ ܐܚܪܢܐ ܟܡܐ ܝܠܗ ܦܫܦܫ. ܐܘܐ ܐܢܫܐ ܚܛܪ ܐܬܝܐ ܠܐܟܐ؟ ܠܐ ܝܕܥܢ، ܡܪܐ ܐܕܝܘܡ ܝܠܗ ܡܛܝܐ. ܡܘܕܝ ܡܠܬ؟ ܘܠܐ ܒܠܟ ܡܨܐ ܕܘܟܪܝܬܐ ܡܘ ܒܘܩܪܐ، ܣܘܪܝܐ ܝܠܗ ܘܦܪܩ ܠܗ. ܡܘܕܝ ܝܠܗ ܫܡܗ؟ ܪܢܝܢܐ. ܐܘܐ ܕܪܝ ܡܪܐ ܫܡܗ؟ ܐܝܣܚܩ. ܗܐ، ܬܐܘܡܐ ܐܝܟ ܒܒܝ. ܡܘܪܝ ܗܠ ܕܐܝܐ ܪܓܫܬ ܡܪܬ ܚܨܐ؟ ܚܨܐ ܨܦܝܝ ܝܠܗ ܕܘܟܬܘܪ، ܟܝܣܝ ܝܠܗ ܠܐ ܨܦܝܝ. ܚܕ ܩܘܣܪܬܐ ܕܕܘܠܡܐ ܦܝܣܐ ܠܗ ܡܪܐ ܟܝܣܝ ܠܐ ܨܦܝܝ. ܐܢܐ ܚܠܦܟ ܕܘܟܬܘܪ. ܡܬܘܝ ܕܚܠܘ ܗܕܝܐ ܒܣܡܐ. ܐܝ، ܕܡܐ ܬܢܐ ܕܓܠܬ ܠܚܛܪ، ܗܐ؟ ܗܕܝܐ. ܟܐ، ܚܕܟܐ ܙܘܦܠܐ ܝܠܗ ܕܐܟܐ. ܐܚܪܢܐ، ܐܚܪܢܐ. ܟܐ ܝܠܗ ܟܣܐ؟ ܕܘܟܬܘܪ، ܐܢܐ ܚܠܦܟ ܠܐ ܗܕܟܐ ܟܢܟܘܬܝ ܝܘܢ. ܚܠܘ ܡܝܪܙܐ، ܚܠܘ ܡܝܪܙܐ. ܐܢܐ ܒܥܝܢ ܚܡܢܐ ܒܘܫܠܐ. ܠܐ، ܠܐ، ܚܕܪ ܓܢܘܟ، ܐܕܝܐ ܒܬܪ ܚܕܟܐ ܕܘܟܬܘܪ ܒܬ ܐܬܐ ܒܨܚܨܝ ܠܘܟ. ܡܘܕܝ ܕܘܟܝ؟ ܪܡܝܢܐ؟ ܗܒ ܕܐܝܐ ܢܩܒܐ ܡܒܨܪܬ ܠܗ. ܥܒܕܬ ܠܗ ܬܪܝ ܥܕܢܐ ܐܚܟܝ. ܐܝ، ܐܢܝ ܐܝܬ ܠܟܝ ܦܝܫܐ؟ ܦܝܫܐ ܐܘܐ ܡܝܩܪܐ ܘܚܠܬܝ ܢܝܡܘ. ܐܢܝ ܡܝܩܪܐ؟ ܐܘܐ، ܐܘܐ. ܐܘܐ، ܐܘܐ. ܒܪܝ ܚܙܚ ܐܢܝ ܝܠܗ ܐܘܐ. ܐܘܝ، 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 ܐܘܝ. ܐܘܝ، ܕܡܢ ܙܝܐ، ܗܝ. ܐܘܐ ܕܐܡܪܐ ܚܬܐ ܝܠܗ؟ ܗܝ، ܗܝ. ܗܝ، ܐܘܐ ܡܘ ܚܬܐ ܝܠܗ، ܗܘܠܗ ܙܝܢܐ ܦܪܝܚܐ. ܫܠܡܐ ܠܘܟ. ܒܝܬܘܟ ܣܬܝܡܐ ܡܘܕܟܐ ܗܕܟܐ ܗܘܪܐ ܒܕܪܝܐ ܝܠܗ ܘܝܢ ܒܫܡܥܐ، ܗܐ؟ ܡܘܕܟܐ ܟܚܘܬܐ ܓܘܢܬܝ. ܚܠܘ ܡܝܪܙܐ، ܒܥܝ ܚܙܝܢܬܘܟ ܠܐ ܝܠܗ ܣܩܛ. ܠܐ ܝܠܗ ܣܩܛ، ܠܐ ܘܝܢ ܒܫܡܥܐ. ܣܩܛ. ܫܬܩܬ ܠܝ ܒܝܢܬܝ. ܐܢܫܐ ܕܝܠܗ، ܐܢܬ ܡܘ ܫܘܠܬܐ؟ ܐܦܝ. ܡܫܡܥ ܡܝܩܪܐ، ܐܢܐ ܕܘܟܬܘܪ ܝܘܢ، ܕܘܟܬܘܪ. ܐܬܝܢ ܠܐܟܐ ܬܘܕܝ ܫܘܠܝ. ܓܘ ܡܢ ܫܘܠܐ ܕܡܫܚܐ ܩܐ ܓܢܘܟ ܒܒܝ. ܬܝܒܐ ܝܠܗ ܚܕ ܚܘܨܐ ܓܘ ܡܢܕܝܢ̈ܐ ܕܐܢܫ̈ܐ. ܦܠܛ ܠܫܢܘܟ. ܗܕܝܐ؟ ܗܐ، ܗܕܝܐ، ܗܐ. ܟܠܗ؟ ܐܝܢܐ ܚܘܠܐ، ܗܐ، ܟܠܗ، ܐܝܢܐ. ܡܘ ܒܬ ܥܒܕܬ ܒܝܗ؟ ܕܥܒܕ ܠܗ ܙܠܛܐ. ܒܦܠܛ ܒܝܪܬܘܟ ܒܪܘܚ. ܕܥܒܕ ܠܗ ܙܠܛܐ. ܗܝ، ܚܙܝ ܨܛܢ، ܨܛܢ، ܚܠܨ ܨܛܢ. ܗܐ ܓܢ، ܒܣ ܐܝܟܐ ܛܫܝܬܐ ܕܘܠܡܐ. ܬܐ ܬܘܝ، ܬܐ ܦܩܕ ܠܐܟܐ، ܬܘܝ. ܘܬܐ؟ ܠܐ، ܠܐ ܝܘܢ ܫܡܥܐ ܟܘ ܡܢܕܝ. ܡܪܢ ܓܠܘ. ܗܐ، ܡܪܬ ܘܠܐ ܫܠܚܝ ܓܠܐ. ܚܠܐ ܡܪܙܐ ܒܥܝܐ ܣܕܪܘܟ ܣܚܣܝ ܠܗ. ܝܡܘ، ܝܡܘ، ܝܗܒܬ ܠܗ ܟܫܐ ܕܠܐ ܫܩܠܐ ܡܢܟܝ ܒܐܝܬܝ. ܚܙܚ ܫܘܠ ܚܕܟܐ؟ ܐܠܐ ܓܘ ܦܬܝ، ܗܪ ܒܓܠܘܢ ܫܘܠܝ. ܐܚܪܢܐ. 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 ܐܝܢܐ ܫܕ ܦܪܘܩ ܐܚܪܢܐ. ܫܘܒܐ ܒܕܒܩ ܠܝ ܐܚܪܢܐ ܕܦܪܘܩ. ܐܕܝ ܘܐܠܗܐ ܚܝܘ، ܫܡܥ. ܫܡܥ ܕܣܬܐ ܕܡܘܣܝܩܘܪ̈ܐ. ܫܡܥ ܗܘܙ̈ܐ ܫܠܝ̈ܐ. ܒܥܝܬ ܝܕܥܬ ܡܘܕܝ ܝܠܗ ܚܒܪܝ ܘܣܕܪܘܟ؟ ܗܠ ܫܡܥ. ܗܐ؟ ܡܘܕܝ ܫܡܥܝܐ؟ ܫܡܥܝܐ ܩܠܐ ܕܡܛܪܐ ܥܕܢܐ ܕܗܘܝܐ ܬܢܬܘܣܐ. ܡܛܪܐ ܥܡ ܬܢܬܘܣܐ. ܚܙܚ ܫܘܠ ܚܕܟܐ؟ ܗܐ، ܗܕܝܐ ܡܘ ܫܡܥ ܠܘܟ؟ ܫܡܥ ܠܝ ܐܝܟ ܕܐܢ ܫܘܪܐ ܠܗܘܢ ܩܪܩܡܝܬܐ. ܐܝܐ ܒܝܕܥܝܐ ܡܘܕܝ ܝܠܗ ܡܥܢܝܐ؟ ܗܐ، ܡܥܢܝܐ ܝܠܗ ܣܬܘܐ ܫܘܪܐ ܠܗ ܩܪܒܘܢܐ. ܒܪܝܬ، ܡܐ ܓܝܓܪܐ ܓܪܫܬ ܓܘ ܝܘܡܐ؟ ܟܠܝܬܐ ܝܠܗ، ܐܢܝ ܝܠܗ ܐܗܘܠ ܨܦܝܝ ܚܕ 45 ܕܢ̈ܐ. ܐܝܢܐ ܠܐ ܝܠܗ ܨܦܝܝ، ܠܐ ܡܛܝ 85. ܡܫܡܥ ܬܡܪܢܘܟ ܐܢܬ، ܐܢ ܐܢܐ ܓܝܓܪܐ ܝܠܗ ܬܪܝ ܠܘܟ ܩܘܪܒܐ ܥܕܢܐ، ܐܗܘܠ ܡܫܚܠܦܐ. ܐܗܘܠ ܡܫܚܠܦܐ ܝܥܢܝ ܡܘ؟ ܝܥܢܝ ܒܠܫܢܐ ܕܣܘܪܝܬ ܫܩܠܬ ܒܝܙܐ one way. ܗܝܓܗ ܩܐܠܝ ܠܐ ܝܠܗ ܠܙܡ ܒܝܙܐ، ܡܐ ܡܪܐ ܒܝܙܐ، ܒܝܙܐ. ܐܢܐ ܠܐ ܝܠܗ ܠܙܡ ܩܐܠܝ ܒܝܙܐ، ܐܢܐ ܐܝܬ ܠܝ British subject. ܐܝ، ܟܠ ܚܕ ܚܡܪܐ ܕܓܢܗ ܒܛܪܝܐ ܝܠܗ. ܗܘ ܡܘ ܣܘܚܡܐ ܕܒܪܢܫܐ ܝܠܗ ܒܒܝ، ܗܐ؟ ܟܠܐ ܘܪܩܝ. ܘܬܥܐ. ܐܘܗܘ، ܓܘܬܝ ܠܗ. ܐܚܪܢܐ، ܐܚܪܢܐ. ܕܟܬܘܪ. ܡܘܕܝ ܝܠܗ؟ ܒܣ ܕܡܘܕܝ ܩܠܐ ܕܗܘ ܕܐ، ܝܐ ܕܟܬܘܪ ܠܐ ܣܦܩܬܐ. ܐܘܪܐ ܡܬܘ ܣܕܪܐ، ܣܕܪܐ ܕܫܡܝ. ܝܐ ܕܝܢ ܬܡܐ ܣܦܩܬܐ ܝܠܗ. ܒܝܬܘܟ ܣܛܪ ܝܐ ܡܘܠܐ ܗܡܡܐ ܕܒܟܬܬ̈ܐ. ܘܝܢܐ ܡܘܕܝ ܒܫܡܥܝܐ؟ ܬܡܐ ܒܫܒܩܝ ܫܡܥܚ ܘܝܢܐ ܟܠ ܡܘܕܝ ܝܠܗ ܗܡܙܘܡܐ. ܡܢܝ ܗܡܙܘܡܐ ܡܘܕܝ ܝܠܗ؟ ܠܐ ܐܚܪܢܐ ܠܐ ܒܟܬܬ̈ܐ ܕܢܘܗܢ̈ܐ ܡܢ ܒܟܬܬ̈ܐ ܕܢܗܢ̈ܐ. ܫܡܥ ܠܟ ܡܘ ܡܘܫܟܚ ܠܗܘܢ ܟܣܠܗ؟ ܡܘܫܟܚ ܠܗܘܢ ܒܟܬܬ̈ܐ. ܪܫܟ ܢܝܡܘ، ܐܢܐ ܗܪ ܡܢ ܕܗܘ ܝܘܡܐ ܕܚܙܝܐ ܠܝ ܐܝܐ ܐܢܫܐ ܝܕܥ ܠܝ ܠܐ ܝܠܗ ܪܗܬ. ܥܝܢܘ ܥܝܢܝ ܒܕܘܟܐ ܝܢܐ. ܠܝܫܐ ܪܗܬ ܠܐ ܝܠܗ ܒܬܠܩܬܐ. ܐܙ ܩܠܛ ܠܗ ܠܫܢܘܟ. ܐܘܗܘ! ܠܐ ܒܠܘܓܝ؟ ܝܠܗ ܩܐ ܗܕܟܐ؟ ܗܐ. ܠܐ ܒܠ ܗܕܟܐ؟ ܡܝܠܗ ܗܕܟܐ؟ ܠܐ ܒܠ، ܠܐ ܒܠ. ܗܝ، ܗܝ. ܡܬܘ ܗܕܐ. ܒܥܕܢ ܚܪܩ ܕܦ ܠܫܢܐ ܕܓܢܢ. ܗܪ ܚܙܝܢ، ܗܪ. ܠܐ، ܠܐ، ܠܐ ܪܚܒܐ. ܪܚܒܐ. ܡܫܡܥ ܐܢܬ. ܗܘ ܡܥܒܪܐ ܠܫܢܐ. ܗܘ ܡܥܒܪܐ. ܐܚܪܢܐ ܦܘܬܐ ܕܒܬ ܚܘܘܐ ܡܪܩܘܕ ܠܗ. ܡܫܡܥ ܐܢܬ. ܐܘܐ ܣܡܐ ܓܪܓ ܬܪܓܝܬ ܠܗ ܗܐ. ܣܡܐ ܓܘ ܩܕܠܘܟ، ܓܘ ܩܕܠܝ ܕܘܢ ܕܝܠܗ ܟܘܡܟܡܘܟ ܠܐܟܐ. ܠܐ ܐܡܪܬ ܣܡܐ، ܠܐ ܐܡܪܬ ܣܡܐ. ܐܢܐ ܓܝܓܪܐ ܒܛܠܝ ܠܗ. ܗܐ؟ ܡܘܕܝ؟ ܐܢܐ ܓܝܓܪܐ ܒܛܠܝ ܠܗ. ܗܐ، ܕܘܙ ܚܝܦܝ. ܐܢܐ ܥܕܢܐ ܕܝܢ ܗܘܐ ܓܘ ܗܣܟܪܐ ܕܝܘܝ، ܚܕ 10 ܐܘܪ̈ܙܐ ܡܚܢ ܗܘܐ ܒܚܕ ܨܘܦܝ. ܕܐܢ ܨܘܦܬܘܟ ܐܚܪܢܐ ܝܗܘܐ ܓܦܘܝܐ ܪܙܐ. ܡܪܘܟ ܒܒܝ ܫܠܝ، ܗܐ، ܢܝܚܐ ܢܝܚܐ، ܗܠ ܒܠܘܟ ܓܢܘܟ، ܡܪܘܟ، ܒܨܪܐ، ܡܐ ܐܡܝܪܢ ܐܠܘܟ ܒܒܝ، ܗܐ. ܡܘܪܝ ܐܢܬ، ܡܢܝ ܡܫܪܟ ܠܗ ܫܠܝܢܐ ܓܝܓܪܘܟ؟ ܚܫܒܬܐ ܒܬ ܓܘܪܐ. ܘܐܝܡܢ ܕܓܒܝܪܐ ܒܒܝ؟ ܓܒܝܪܐ ܝܘܢ ܚܘܢ ܕܘܟܢ̈ܐ. ܚܫܒܬܐ ܡܩܦܠܐ ܫܩܡܝܐ. ܐܝ ܗܘ، ܕܟܬܘܪ ܒܥܝܐ ܝܕܥ ܐܬܢܐ ܟܡܐ ܥܕܢܐ ܕܒܓܪܫܐ ܓܝܓܪܐ. ܗܝ، ܦܠܛ ܠܗ ܚܝܓܬܐ، ܩܘܠܐ ܡܥܒܪܐ ܠܫܢܗ. ܠܐ، ܗܘ ܐܡܪܐ ܝܠܗ ܗܘ ܥܒܕܬ ܚܘܬܐ. ܡܘܕܝ، ܡܘܕܝ، ܗܕܟܐ، ܗܕܟܐ، ܡܥܒܪܐ ܠܬܘܟ ܫܘܠܒܐ. ܡܫܡܥ ܐܢܬ. ܐܢ ܐܢܐ ܓܝܓܪܐ ܠܐ ܬܪܝ ܓܝܠܘ، ܐܢܐ ܐܚܪܢܐ ܟܘ ܓܪܫ ܐܬܝ ܠܐܟܐ ܡܨܚܨܝܢܘܟ. ܫܡܥ ܠܘܟ؟ ܐܝܓܗ ܣܚܣܬ ܠܝ، ܠܐ ܣܚܣܬ ܠܝ، ܐܕܝܐ ܒܬ ܐܡܪܢ، ܗܐ. ܐܢܐ ܦܝܫܐ. ܦܝܫܐ ܚܠܬܝ ܢܝܡܘ ܡܪܐ ܠܐܟܐ. ܐܠܗܐ ܡܙܝܕ ܠܗ ܒܣܡܬܐ ܗܘܐ ܪܒܐ. ܬܝ ܠܝ، ܬܝ ܠܝ، ܗܘܠܝ، ܗܐ، ܡܛܐ ܠܝ، ܚܕܟܐ، ܚܕܟܐ. ܐܢܐ ܗܘ ܕܟܬܘܪ ܗܕܝܢ ܒܪܐ ܓܘ ܡܘܚܝ. ܡܫܛܐ ܠܗ ܐܝܐ ܦܘܡܦܐ ܡܘܕܝ ܝܠܗ؟ ܗܐ، ܗܐ، ܗܐ. ܐܝܕܝ ܚܕܟܐ ܐܬܚ ܠܗ ܗܘ ܚܪܝܫܐ. ܐܝܡܢ ܦܪܡܘܝܐ ܡܢܗ ܕܡܪܬ ܠܩܠܬ ܠܐ ܠܚܬܡܐ. ܐܝ، ܕܟܬܘܪ، ܕܟܬܘܪ، ܥܡܪ ܫܘܪܝ ܠܝ ܒܙܝܪܐ. ܝܕܥܢ، ܝܕܥܢ. ܗܕܝ ܟܫܬ، ܗܕܝ. ܠܐ ܙܕܥ، ܠܐ ܙܕܥ، ܡܒܝܘܢܐ ܒܥܝܬ ܥܒܕܐ ܠܟܝ عملية. ܐܝ ܠܐ، ܩܘܪܒܢܘܟ ܕܟܬܘܪ، ܩܘܪܒܢܘܟ عملية، ܠܐ، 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 ܩܘܪܒܢܘܟ. ܐܝ ܕܟܬܘܪ ܩܠܟ عملية. ܐܬܝ عملية ܕܐܬ ܬܪܝ ܘܪ̈ܝܕܐ ܠܐ ܬܠܬ ܒܝܫ̈ܐ ܦܩܕܐ، عملية ܠܐ ܙܕܥ. ܐܝ. ܐܘ، ܐܘ، ܡܘܕܝ ܥܒܕܐ ܠܗ ܡܚܠܚܠܨܝ؟ ܡܒܝܘܢܐ ܡܢ ܬܡܐ ܒܥܝܬ ܥܒܕܐ ܠܟܝ عملية. ܡܘܪܝ ܐܢܬ ܕܐܟܝ ܢܦܣ ܫܩܠ؟ ܐܝܟ ܟܠ ܐܢܫ̈ܐ، ܝܢ ܦܘܡܝ ܝܢ ܢܚܝܪܝ. ܩܡܘ ܐܝܬ ܐܢܫ̈ܐ ܫܩܠܝ ܢܦܣ ܡܢ ܕܘܟܢ̈ܐ ܐܚܪ̈ܢܐ؟ ܐܠܗܐ ܐܢܐ ܠܐ ܝܕܥܢ. ܐܚܢܢ ܐܪ̈ܡܢܝܐ ܗܪ ܡܢ ܕܐܢܝ ܬܪܝ ܕܘܟܢ̈ܐ ܫܩܠܚ ܢܦܣ. ܡܥܢܝܐ ܝܠܗ ܪܗܬ ܢܦܣ ܫܩܠܬ؟ ܗܐ، ܩܘܪܒܢܘܟ، ܗܐ. ܗܐ، ܪܒܐ ܨܦܝܝ. ܡܘܪܝ ܐܢܬ ܟܡܐ ܗܒ̈ܐ ܫܩܠܬ ܓܘ ܝܘܡܐ؟ ܐܢܐ ܐܝܟ ܕܐܡܪܘܟ ܬܪܝ ܕܐܢܝ ܒܠܝܐ ܒܠܝܢܘܢ. ܗܐ؟ ܗܐ. ܬܪܝ ܕܐܢܝ ܡܝܨܐ ܡܝܨܢܘܢ، ܘܐܢ ܬܪܝ ܕܐܢܝ ܐܚܪ̈ܢܐ ܕܐܢܝ ܕܠܙܡ ܒܠܝܐ ܒܠܝܢܘܢ. ܚܙܢ ܦܪܟ ܚܕܟܐ ܓܘ ܦܬܝ. ܗܫ، ܒܣ ܥܠ ܝܢ ܕܚܘܘܐ ܒܒܝ. ܒܣ، ܒܣ، ܦܪܝܩܢ ܗܠ ܒܐܟܠܐ. ܪܒܐ ܨܦܝܝ، ܚܙܝܢ ܠܟ ܘܥܝܫܐ ܒܬ ܚܪܝܬܐ. ܐܠܗܐ ܡܢܟ ܕܟܬܘܪ. ܐܘ ܡܫܝܚܐ. ܐܘܗ، ܐܬܐ ܠܗ ܡܢܕܪܫ. ܪܡܝܢܐ؟ ܡܚܐ ܕܟܬܘܪ، ܡܚܐ. ܠܐ ܡܢܫܬ، ܗܐ، ܚܕܟܐ ܡܢ ܗܕܐ ܡܝܬ ܠܢ. ܠܐ ܡܢܫܬ، ܠܐ. ܡܢ ܙܥܘܪ̈ܐ، ܡܢ دقيقة، دقيقة. ܗܐ، ܫܡܥ ܠܝ، ܡܢ دقيقة. ܚܕ ܓܗܐ ܐܢܫܐ ܐܡܪ ܩܐ ܐܢܫ̈ܐ. ܐܝ؟ ܗܐ، ܡܢ ܕܐܢܝ ܐܡܝܪܘܟ؟ ܡܢ دقيقة. ܗܐ، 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 ܫܡܥ، ܗܐ، ܗܐ، ܗܐ. ܪܡܝܢܐ؟ ܢܝܡܘ، ܐܪܫܘ، ܫܡܥܡܘܢ، ܫܡܥܡܘܢ، ܗܕܝ ܒܬܪܩܠ ܡܢܕܪܫ. ܡܝܫܐܝܠ، ܩܘܪܒܢܘܟ ܩܘ ܦܬܘܚ ܠܗ ܐܝܐ ܬܠܦܙܝܘܢ. ܝܐ ܘܠܐ ܡܘ ܥܒܕܬ ܬܠܦܙܝܘܢ؟ ܠܐ ܒܚܬܝ ܗܡܙܘܡܐ. ܩܘ ܦܬܘܚ ܠܗ، ܩܘ ܦܬܘܚ ܠܗ ܒܓܢܘܟ. ܘܢܝ ܡܪܙܐ. ܩܪܒ ܠܐܟܐ، ܬܐ ܦܪܓܚ ܬܠܦܙܝܘܢ. ܗܕܟܐ، ܗܕܟܐ، ܗܕܟܐ. ܪܚܬ ܝܬ؟ ܚܙܝ ܡܢܝ ܝܠܗ. ܐܘ ܡܫܝܚܝܐ ܢܩܒܐ ܚܠܝܐ ܒܠܒܝ. ܐܘܐ ܒܣ ܡܘܕܝ ܢܩܒܐ ܝܠܗ ܗܡܙܘܡܐ؟ ܠܐ ܝܕܥܬ ܠܗ ܡܝܫܐܝܠ. ܟܠ ܦܠܛܐ ܓܘ ܬܠܦܙܝܘܢ ܐܝܐ ܫܕܢܐ ܩܬܘܟ. ܐܬ ܘܐܠܗܘܟ، ܐܬ ܘܐܠܗܘܟ، ܚܙܝ ܩܘܡܐ، ܚܙܝ ܫܘܦܪܐ، ܚܙܝ ܥܝܢ̈ܐ ܫܛܪ̈ܢܐ، ܚܙܝ ܡܢܕܝܢ̈ܐ. ܐܢܐ ܗܕܝܐ ܒܚܙܝܐ ܫܘ ܡܢܕܝܢ̈ܐ، ܫܒܘܩ ܡܢ ܕܐܢܝ ܡܢܕܝܢ̈ܐ ܕܝܘܟ. ܒܘܫ ܨܦܝܝ، ܒܘܫ ܨܦܝܝ. ܫܦܝܫܝ ܩܐܠܝ. ܐܘܝ، ܐܘܝ، ܐܘܝ. ܐܘܐ ܡܘ، ܒܚܙܝܐ ܬܠܦܙܝܘܢ ܝܢ ܒܝܠܦܐ ܠܫܢܐ ܨܝܢܝܐ؟ ܐܘ ܡܫܝܚܝܐ ܗܢܐ ܗܘܝܐ ܗܘܐ ܒܟܬܝ، ܩܐ ܚܫܝܬܐ ܛܥܢܬܝܐ ܦܪܘܓܐ ܒܘ. ܝܕܥܢ ܗܐ، ܐܘܦ ܐܘܩܝ ܗܕܟܐ ܬܢܝܐ ܗܘܐ ܩܬܝ. ܒܪܝܫܚ ܢܝܡܘ، ܝܘܡܐ ܕܬܪܝ ܚܕ ܪܦܣܐ ܩܡ ܡܚܝܐ ܠܝ ܚܨܝ ܦܘܪܬܠܗ. ܡܢܕܪܫ ܗܘܐ ܒܣܝܡܐ، ܗܘܐ ܠܗ ܣܦܝܪܐ ܝܘܡܐ ܕܬܪܝ. ܗܐ ܢܝܡܘ، ܕܐܟܝ ܩܛܥ ܠܗ؟ ܠܐ ܝܠܗ ܚܪܒܐ، ܠܐ ܝܠܗ. ܐܝܕܘܟ ܫܩܠܢ ܬܡܐ. ܗܐ ܡܝܪܙܐ، ܚܙܚ ܐܢܬ ܠܝܬ ܐܡܪܐ ܚܕ ܡܢܕܝ؟ ܐܢܐ ܠܝܬ ܠܝ ܚܕ ܡܢܕܝ ܩܐ ܐܡܪܐ. ܐܢܐ ܡܪܝ ܐܡܝܪܘܢ ܘܙܡܪܝ ܙܡܝܪܘܢ. ܐܢܐ ܐܝܓܗ ܕܝܢ ܗܘܐ ܪܫ ܓܢܝ. ܐܟ ܕܘܢܝܐ، ܐܟ. ܠܐ ܕܘܙ ܝܘܬ ܐܡܪܐ. ܕܘܢܝܐ ܠܐ ܟܠܝܐ ܚܕ ܫܘܦܐ. ܐܢ ܕܥܠܬܘܟ ܝܣܩܝ ܠܥܠ، ܘܐܢ ܕܥܠܘܠ ܝܨܠܝ ܠܬܚܬ. ܒܠܐ ܚܬܝ ܐܪܫܘ ܕܘܙ ܝܘܬ. ܐܠܗܐ ܡܢܚ ܡܝ̈ܬܝܟܘܢ، ܐܠܗܐ ܡܢܚ ܒܒܝ. ܐܠܗܐ ܡܢܚ ܠܗ. ܐܠܗܐ ܡܢܝܚ ܠܗ. ܡܢܝ ܡܝܬ ܠܗ؟ ܒܒܘ، ܒܒܘ. ܗܕܐ، ܗܕܐ ܨܦܝܝ ܚܛܝܬܐ. ܟܘܬ ܝܠܗ ܩܐ ܛܠܒܝ ܐܡܝܪܗ ܗܘܐ ܠܐ ܕܩܐ. ܐܘܐ ܝܪܝܟܐ ܝܠܗ، ܐܘܐ ܩܘܬܐ ܝܠܗ، ܐܘܐ ܩܪܩܦܬܐ ܠܝܬ ܠܗ، ܐܘܐ ܫܬܝܐ ܝܠܗ، ܐܘܐ ܪܘܝܐ ܝܠܗ، ܐܘܐ ܦܠܫܐ ܝܠܗ. ܐܝܐ ܟܠܗ ܣܒܒ ܐܝܬ ܗܘܐ ܠܗ ܚܕܟܡܐ ܙܘܙ̈ܐ. ܚܣܪܬ ܦܝܫܠܗ ܓܘ ܕܐܘܐ ܠܒܝ ܩܕ ܚܕ ܩܛܥܐ ܕܐܘܪܙܐ ܡܫܟܚܢ ܗܘܐ ܠܝ. ܡܢ ܐܠܗܐ ܗܝܪܚ. ܙܚܡܬ ܝܠܗ ܕܠܐ ܐܘܪܙܐ. ܠܐ، ܟܠ ܩܪܝܐ ܚܕܝܚ ܒܚܪܙܢ ܘܐܪܒܥܐ ܪܩܕ. ܩܛܝܐ ܪܘܚܐ ܐܠܗܐ ܡܚܝܘ. ܢܬܢܝܢܘܟܘܢ ܚܕ ܡܢܕܝ ܠܐ ܟܪܒܝܬܘܢ ܗܐ. ܡܘܪ ܚܬܝ، ܡܘܪ ܠܐ ܟܪܒܚ. ܐܚܬܘܢ ܣܘܪ̈ܝܐ ܪܫܘܟܘܢ ܪܒܐ ܓܘܪܐ ܝܠܗ. ܚܕ ܕܐܢܐ ܙܒܢܐ ܐܛܢܦܐ ܝܠܗ، ܐܚܪܬܐ ܐܘܦ ܐܢ ܝܬܐ ܝܠܗ ܡܢ ܟܦܢܘܬܐ ܙܐ ܙܒܢܐ ܬܪܝ ܐܛܢܦܐ ܝܠܗ. ܚܕ ܕܐܢܐ ܙܒܢܐ ܒܝܬܐ ܬܠܬܐ ܐܘܬܓ̈ܐ، ܐܚܪܬܐ ܕܐܙܐ ܙܒܢܐ ܚܕ ܩܠܐ. ܐܝܐ ܡܬܐ ܬܠܦܘܢ، ܐܝܐ ܙܒܢܐ ܡܘܒܝܠ. ܐܝܐ ܙܒܢܐ ܬܠܦܙܝܘܢ، ܐܚܪܬܐ ܕܐܙܐ ܙܒܢܐ ܬܣܠܝܬ، ܡܬܐ ܠܗ ܡܓܠܣ. ܡܬܐ ܓܢܝ ܬܣܠܝܬ. ܒܠܐ ܚܬܝ ܕܘܙ. ܠܐ ܒܠܐ ܠܐ ܝܠܗ ܕܘܙ. ܟܠܗ ܡܢ ܕܗܕܟܐ ܝܢܐ. ܐܝ، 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 ܩܛܡܐ ܒܪܝܫܐ ܝܢܐ، ܡܘܢܐ ܥܒܕܐ ܚܬܝ. ܫܚܠܦ ܠܗ، ܫܚܠܦ ܠܗ، ܩܘܡ. ܩܡܘ ܫܚܠܦ ܠܗ؟ ܠܐ ܝܠܗ ܚܬܝ ܦܪܘܓܐ. ܠܐ ܝܠܗ ܥܝܒܐ ܥܠܘܟ ܦܪܓܬ ܗܕܟܐ ܡܢܕܝܢ̈ܐ؟ ܠܐ ܒܠܐ ܠܐ ܝܠܗ ܥܝܒܐ، ܠܐ ܒܥܝܬ ܦܪܓܬ، ܠܐ ܒܥܝܬ ܦܪܓܬ ܟܠ ܡܠܚ ܠܘܓܝ. ܝܥܢܝ ܡܓܕ ܗܐ، ܐܢܐ ܝܘܪܘܦܢܝ̈ܐ ܟܠ ܡܢܕܝ ܕܥܒܕܝ ܠܐ ܢܟܦܝ. ܐܝ ܩܛܡܐ ܒܪܝܫܐ. ܐܢܐ ܫܘܪܐ ܠܗܘܢ ܫܠܘܚܐ، ܩܘܡܝ ܡܘ. ܐܝ ܒܝܠܐ ܠܗܠ ܙܒܢܐ ܥܒܕܐ. ܐܘ، ܐܘ، ܝܐ ܗܢܝ ܡܘܢܐ ܥܒܕܐ. ܗܠܐ ܟܘ ܡܬܠܝܬ، ܗܪ ܒܕ ܡܢܕܝ ܒܕ ܐܡܪܢ. ܡܢܫܝ. ܠܐ، ܠܐ ܡܢܫܝ. ܐܪܫܘ ܚܬܝ ܩܘܡ ܦܠܚ، ܩܘܡ، ܩܘܡ. ܕܘܠܗ ܗܕܐ ܝܠܗ ܒܣܡܬܐ. ܐܘ، ܐܘ، ܐܢܝ ܒܪܡܘܢܝ ܛܘܝܐ. ܒܪܡܝܠܐ ܩܪܩܦܬܐ. ܝܥܢܝ ܒܪܡܛܐ ܗܘܐ ܥܙܝܙܝ. ܐܪܫܘ، ܢܝܡܘ. ܡܘܠܐ ܡܠܘܟ. ܕܝܚ ܡܢܘܟܘܢ ܫܬܐ ܐܡܪ ܩܐ ܕܐܘܐ، ܘܗܢܐ ܒܪܡܘܠܐ ܛܘܝܐ. ܗܐ، ܗܘ، ܠܐ ܡܠܘܟܘ، ܘܗܢܐ ܒܪܡܘܠܐ ܛܘܝܐ. ܛܘܝܐ ܝܠܗ ܒܪ ice cream ܕܦܪܘܩ. Yummy, yummy. ܝܐ ܚܡܪܐ. ܗܕܟ ܝܠܗ ܐܘܐ ܗܕܟܐ ܛܝܣܐ ܪܫܝ ܓܘ ܬܠܦܙܝܘܢ. ܗܘ، ܝܐ ܩܘܠ ܚܕܟܐ ܫܒܘܩ ܦܪܓܚ ܟܠܢ. ܦܪܙܘܢ ܐܚܬܘܢ، ܦܪܙܘܢ. ܗܠ ܥܝܢܝܟܘܢ ܒܠܩܝ. ܒܘܠܐ ܕܘܣ ܝܬ ܗܘܐ ܥܪܫܐ ܘܝܠܗ ܫܘܪܝ ܠܗ ice cream. ܐܟ، ܝܕܥܬ ܝܐ ܢܩܒܐ، ܡܘܕܝ ܕܪܕܐ ܓܘܝ ܕܪܝ ܠܟܝ، ܛܘܝܬ ܗܘܐ ܒܫܢ̈ܐ ܒܟܝܐ، ܐܠܕܐ ܠܒܝ ܕܣܘܪܒܝ ܠܟܝ. ܐܗܐ، ܓܘ ܐܠܗܐ ܐܘܐ ܐܬܐ ܠܗ ܓܘܪܘ ܝܠܗ. ܡܢܝ ܝܠܗ ܐܘܐ ܐܬܐ ܠܗ؟ ܒܚܫܒܐ ܒܪ ܟܠܒܐ ܕܓܘܪܘ. ܐܝܓܗ ܕܝܬܢ ܕܐܘܐ ܝܗܘܐ. ܐܪܫܐ، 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 ܚܕ ܐܚܬܘ ܫܝܠܐ ܩܐ ܕܗܘ ܐܚܪܢܐ ܚܘܬ ܩܪܒܘܬ. ܐܝܓܗ ܐܠܗܐ ܐܘܐ، ܐܠܗܐ ܒܟܝܐ ܕܟܬܘܪ. ܡܪܐ ܩܬܝ ܐܬܝ ܐܝܬܠܘܟ ܒܨܘܪܘܬܐ ܕܕܡܐ. ܘܐܠܗܐ ܕܡܐ ܕܝܗܘܐ ܦܝܫܐ ܙܐ ܒܝܕܝ ܒܪܙ. ܘܠܐ ܐܢܐ ܕܡܝ ܚܪܕܚܬܐ ܝܠܗ ܒܪܕܚܐ. ܚܙܝ ܢܝܡܘ، ܚܙܝ ܐܚܪܬܐ ܕܐܟܝ ܬܦܩ ܠܗ ܩܐ ܓܘܪܘ، ܚܙܝ. ܗܝ ܕܪܝܢ ܗܘܐ ܠܝ ܡܝܠܐ ܒܢܬܝܬܐ ܕܗܕܟܐ ܓܘܪܐ. ܗܝܘܢ، ܕܪܠܠܘ. ܓܫܘܩ ܚܘܬ ܩܪܒܘܬ، ܓܫܘܩ ܚܙܝ ܡܘ ܐܝܬ. ܐܝܢܐ ܠܐ ܕܐܬܝܐ ܠܗܕܟܐ ܙܡܢ. ܐܢܐ ܐܘܩܝ ܚܙܝܐ ܗܘܐ ܠܝ ܡܢ ܫܒܒ̈ܐ ܗܡܙܘܡܐ ܗܠ ܩܕܡܬܐ ܕܗܘܝܐ ܗܘܐ ܡܚܝܐ. ܕܚܕܐ ܡܢܕܪܫ ܐܘܩܝ. ܐܝܓܗ ܚܙܝܬ ܗܘܐ ܠܗ ܠܒܘܟ ܦܩܝ ܗܘܐ ܡܢܗ. ܟܠ ܣܒܠܬܘ ܚܕ ܗܕܟܐ ܡܝܐ ܦܬܐ ܘܚܕ ܗܕܟܐ ܡܝܐ ܦܬܐ ܐܚܪܬܐ. ܚܙܘ ܓܕ ܢܬܝܬܐ ܐܝܬ ܗܘܐ ܠܗ. ܝܐ ܡܠܝܐ ܥܦܪܐ ܘܚܝܙܐ. ܩܡܘ ܠܐ ܚܬܝ؟ ܚܙܝ، ܚܙܝ، ܐܡܐ ܗܘܝܢ ܥܒܝܕܝ ܠܗ ܗܪ ܓܘܪܘ ܐܘܦ ܙܘܙ̈ܐ ܗܘܐ ܠܗ ܒܝܗܒܐ. ܐܢܐ ܒܚܫܒܢ ܚܪܬܐ ܒܝܗܒܐ ܠܗܘܢ ܩܐ ܕܝܘ ܕܝܠܗ ܚܘܬ ܩܪܒܘܬ. ܩܡܘ ܠܐ؟ ܚܫܝܚܐ ܝܠܗ، ܦܠܚ ܠܗ ܪܒܐ. ܪܒܝ ܝܘܢܣ ܣܘܕܢܐ ܦܝܠܡ ܝܠܗ. ܐܩܠܐ ܡܪܝܫܐ ܗܕܟܐ ܦܝܠܡܐ. ܘܠܐ ܦܪܕܝܣܐ ܝܠܗ. ܒܣ ܕܚܕ ܟܠܒܬܐ. ܟܠܒܬܐ؟ ܗܐ. ܡܘ ܝܠܗ ܥܒܕܐ ܟܠܒܬܐ؟ ܡܝܐ ܚܕ ܟܠܒܐ ܟܣܠܗ. ܘܐܢܝ ܚܪܬܐ ܗܘ ܟܠܒܐ ܓܘܪܐ ܒܐܬܝܐ ܝܠܗ. ܐܘܗܘ، ܕܡܝ ܟܠܒ ܗܩܝܠ ܟܠܗ ܦܝܠܡ ܩܬܘ. ܕܫܬ ܗܩܝܠܐ ܩܕܡ ܒܘܩܪܗ ܡܢܢ ܛܒܪ ܚܬܝ ܚܘ ܦܪܘܣܐ ܦܝܠܡܐ ܬܝܪܢܐ. ܚܠܘ ܡܫܝ ܫܩܘܠ ܗܒܘܟ. ܒܪܬܝ ܐܝܐ ܗܘܫܘ ܠܐ ܝܠܗ ܟܣܠܟ. ܚܠܘ ܡܫܝ ܡܢܘܟ ܝܢ. ܐܘܐ ܗܘܫܐ ܟܣ ܟܠܒܐ ܝܠܗ. ܐܘ، ܡܘܠܐ ܡܢܝ ܝܬ؟ ܗܝ ܗܒܘܟ ܫܩܘܠ ܠܗ. ܠܒܝ ܠܐ ܝܠܗ ܢܒܘܠܐ، ܗܠܐ ܩܐ ܕܐܘܐ. ܗܒܘܟ ܓܪ ܫܩܠܬ ܠܗ. ܚܠܘ ܡܝܪܙܐ. ܚܠܘ ܡܝܪܙܐ. ܠܐ. ܐܘܗܘ، ܬܝܠܗ ܡܢܕܪܫ ܒܝܗ ܒܕܢܝ ܒܪܙܪܘܢܐ. ܕܡܨܠܝ ܠܝ ܚܕܢܐ. ܐܝ، ܠܐ ܬܘܐ ܚܠܘ ܡܝܪܙܐ، ܐܕܝܐ ܐܝܐ ܓܪ ܫܩܠܬ ܠܗ. ܡܘܕܝ ܝܠܗ ܚܕܝܬܐ ܒܝܗ ܩܐ ܕܐܗܐ ܒܐܡܪ ܫܪܝܐ ܝܠܗ ܦܠܘܝܐ. ܐܚܘܢܝ ܡܝܪܙܐ. ܐܘ ܕܝܗܘܐ ܚܘܬ ܩܪܒܐ، ܝܠܗ ܡܢܕܪܫ ܕܝܠܗ ܪܫ ܩܪܒܐ. ܐܕܝ ܠܐ ܒܣܘܟ ܓܪܡܐ ܡܘܫ. ܩܐ ܕܐܘܐ ܐܡܘܪ ܠܐ ܒܣܘܟ، ܐܢܐ ܟܡܐ ܕܠܐ ܥܒܝܕܐ. ܗܪ ܨܦܝܝ ܥܒܝܕ ܠܟܝ ܒܠܐ. ܐܢܐ ܫܠܚܝ، ܐܢܐ ܠܒܫܝ، ܐܢܐ ܝܣܩܝ، ܐܢܐ ܨܠܝ، ܐܢܐ ܗܪ ܚܕ ܛܥܡܐ ܠܐ ܫܩܠܢ ܓܘ ܕܐܢܐ ܦܝܠܡܐ. ܐܝ ܩܘܛܡܐ. ܩܘ ܢܝܡܘ ܬܢܝ ܕܘܦ ܐܢܐ ܒܥܝ ܫܪܝ. ܐܠܗ ܚܘܬ، ܐܠܗ ܚܘܬ. ܗܐ، ܗܐ، ܗܐ. ܐܝܐ ܨܦܝܝ ܝܠܗ، ܐܚܪܢܐ ܠܐ ܫܚܠܦܬ ܠܗ. ܐܝܐ ܓܡܐ ܒܝܘܢ ܗܪ ܛܝܐ ܒܪܚܫܐ ܘܒܐܬܝܐ. ܒܚܫܒܐ. ܐܬ ܗܘܐ ܠܘܟ ܠܝܬ ܡܢ ܦܪܘܓܐ؟ ܠܐ. ܬܪܝ ܛܝܪ̈ܐ ܡܬܝܒܐ ܪܫ ܚܕ ܐܝܠܢܐ. ܐܚܟܝ. ܬܝܘ، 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 ܬܝܘ. ܬܝܘ، ܬܝܘ، ܬܝܘ. ܬܝܘ، ܬܝܘ، ܬܝܘ. ܬܝܘ، ܬܝܘ، ܬܝܘ. ܬܝܘ، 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 ܬܝܘ. ܐܬܝ ܡܐ ܠܘܟ ܫܘܕܢܘ؟ ܡܠܐ ܕܘܙ ܬܢܝ. ܐܘܪܙܐ ܣܘܪܝܐ ܥܕܢܐ ܕܓܪܘܣܝ، ܫܪܝ ܡܚܝܐ ܫܫܝ ܘܒܝܫ. ܐܝܢܐ ܐܚܬܘܢ ما شاء الله ܥܕܢܐ ܕܓܪܘܣܝܬܘܢ ܫܪܝܬܘܢ ܒܛܪܝܐ ܗܠܝܟܘܦܬܪ̈ܐ. ܡܘܕܝ ܡܪܐ ܗܘ ܕܝܢ؟ ܗܐ ܕܘܣ. ܡܡܘܢܝ ܐܡܪ ܗܘܐ، ܓܘ ܗܒܢܝܐ ܪܒܐ ܗܠܝܟܘܦܬܪ̈ܐ ܨܠܝ ܗܘܘ. ܐܕܝܐ ܒܣܐ، ܒܣܐ، ܫܒܘܩ ܫܡܥܚ. ܒܟܬܐ ܡܘ ܒܥܝܬ ܫܡܥܬ، ܬܪܝ ܛܝܪ̈ܐ ܡܬܝܒܐ ܪܫ ܚܕ ܐܝܠܢܐ. ܐܬ ܠܫܢܐ ܕܣܘܪܬ ܠܐ ܦܪܡܘܝܐ. ܒܥܝܐ ܦܪܡܝܐ ܠܫܢܐ ܕܛܝܪ̈ܐ. ܓܡܝ ܟܐ ܒܠܟܐ ܩܪܝܬܐ ܝܠܗ ܡܕܪܣܐ ܡܠܟܝ ܫܠܝܡܘܢ. ܝܐ ܡܘܕܝ ܡܕܪܣܐ ܝܠܗ ܚܘܠܝ؟ ܡܕܪܣܐ ܡܠܟܝ ܫܠܝܡܘܢ. ܗܐ؟ ܡܠܘ؟ ܠܐ ܐܡܪܝ ܡܠܟܝ ܫܠܝܡܘܢ ܗܡܙܡ ܗܘܐ ܡܢ ܛܝܪ̈ܐ ܒܠܫܢܐ ܕܛܝܪ̈ܐ. ܡܠܟܐ ܫܠܝܡܘܢ. ܗܐ. ܗܡܙܡ ܡܢ ܛܝܪ̈ܐ. ܗܐ. ܠܫܢܐ ܕܛܝܪ̈ܐ. ܐܝܕܝ، ܗܐ، ܒܬ ܚܘܠܗ ܒܠܫܢܐ ܕܕܘܙܢܝܐ. ܒܠܐ ܐܢܐ ܝܐ ܗܠ ܠܝܠܐ ܥܒܪܐ ܓܘ ܡܘܚܝ. ܨܢ ܚܕ ܡܠܟܐ ܡܘܬܒܐ ܗܘܢܐ ܒܗܘܢܐ ܕܚܕ ܣܘܦܪܐ. ܫܠܡܐ ܠܘܟ. ܒܫܝܢܐ، ܒܫܝܢܐ. ܕܡ ܡܢܘܟ، ܡܢ ܟܘܟܘ. ܡܢ ܟܘܟܘ. ܡܘ ܒܥܒܕܐ ܠܐܟܐ؟ ܬܝܘ، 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 ܬܝܘ. ܚܙܚ ܕܝܘ ܠܝܬ ܦܪܚܐ. ܬܝܘ، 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 ܬܝܘ. ܐܘ، ܒܢܙܝܢܘܟ ܦܪܝܩܐ ܝܠܗ؟ ܩܡܘ ܒܥܝ ܡܦܠܚܬ؟ Four star ܝܢ unleaded؟ ܬܝܘ، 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 ܬܝܘ. Four star ܩܐ ܗܕܟ. ܘܚܙܚ ܝܡܘܟ ܠܐ ܝܠܗ ܡܢܘܟ. ܬܝܘ، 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 ܬܝܘ. ܡܒܝܘܢܐ ܒܬ ܗܘܐ ܐܘܩܝ ܩܘܦܝܘ. ܐܠܗܐ ܐܢ ܫܡܥ ܠܟ ܐܘܩܝ ܒܩܕ ܩܛܥ ܠܟ. ܐܝܓܗ ܡܘ ܐܝܬ ܦܝܫܐ ܒܕܐܘܐ ܩܕ ܩܛܥ ܠܗ؟ ܘܠܝ، ܐܢܝ ܡܘ ܗܡܙܡ ܠܗܘܢ ܒܣܝ؟ ܒܚܫܒܢ ܐܡܝܪܗ ܐܢܬ ܩܛܥܬܐ. ܐܢܐ؟ ܗܐ. ܩܛܥܬܐ. ܩܛܥܬܐ. ܐܢܐ؟ ܐܢܬ. ܝܥܢܝ ܕܐܟܝ ܩܛܥܬܐ؟ ܝܥܢܝ ܟܠ ܩܛܥܘܟ ܡܢ ܚܕ ܓܒܐ ܝܠܗ. ܐܢܐ؟ ܗܐ. ܗܐ. ܝܥܢܝ ܡܘ ܝܥܢܝ ܚܕ ܩܛܥܐ ܐܕܝܘܡ ܘܚܕ ܩܛܥܐ ܗܘ ܝܘܡܐ ܐܚܪܢܐ. ܐܢܐ؟ ܐܢܬ. ܗܐ. ܚܕ ܩܛܥܐ ܐܕܝܘܡ، ܚܕ ܩܛܥܐ ܗܘ ܝܘܡܐ ܐܚܪܢܐ، ܚܕ ܩܛܥܐ ܡܐܟܐ، ܚܕ ܩܛܥܐ ܡܬܡܘܗܐ، ܚܕ ܩܛܥܐ ܓܡܘܢܐ، ܟܠܗ ܩܛܥܬܐ. ܗܐ. ܗܐ. ܚܪܬܐ؟ ܚܪܬܐ ܡܬܢ ܚܕ ܩܛܥܐ ܐܘܠܘܠ. ܗܐ. ܚܕ ܩܛܥܐ ܐܘܠܘܠ. ܝܥܢܝ ܩܐ ܛܘܦܣܐ، ܩܐ ܛܘܦܣܐ. For example، example، ܗܐ؟ ܐܝܐ ܢܬܝ ܠܐ ܝܠܗ ܡܕܡܘܝܐ ܕܐܝܐ ܢܬܝ؟ ܠܐ. ܗܐ. ܘܝܢ ܬܪܘܢܬܘ ܠܐ ܝܠܗ ܚܕ موديل؟ ܒܠܟܬ. ܒܠܟܬ. ܐܝܓܗ ܐܝܐ ܣܡܐ ܝܠܗ. ܐܢܐ ܒܙܕܥܝܢ ܠܐ ܥܒܝܕܐ ܚܠܛܐ ܓܘ ܕܐܢ ܩܛܥܬܐ ܐܚܪܢܐ. ܢܝܡܘ، ܢܝܡܘ، ܩܘܕܪ ܬܠܒܝܙܝܘܢ. ܐܝܬ ܫܩܠܢ ܘܚܬܝ ܘܦܪܘܓܐ ܒܕܢܝܬܐ. ܐܝ، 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 ܦܝܫܐ ܐܕܝܘܡ ܒܪܬܘܟ ܦܪܓܚ ܛܝܪ̈ܐ. ܗܕܝܐ ܒܬ ܐܡܪܢ ܗܐ. ܡܨܝܢܐ. ܘܝܢ ܩܨܬ، ܐܘܦ ܛܝܪ̈ܐ ܠܐ ܡܨܚ ܦܪܓܚ. ܡܒܝܘܢܐ، ܗܐ. ܐܢܐ ܒܚܫܒܢ ܥܕܢܐ ܕܦܬܝܚ ܠܗ ܗܡܙܘܡܐ ܒܣ ܩܛܥܬܐ ܕܝܘܟ. ܐܝ ܒܠܘ ܛܝܪܐ ܬܪܬܝܐ ܩܨܬ. ܗܡ ܐܘܦ ܛܝܪܐ ܬܪܬܝ ܠܗ، ܗܐ؟ ܐܠܐ ܡܒܝܘܢܐ، ܗܐ؟ ܡܘܕܝ ܝܬ ܛܘܠܐ ܬܘܠܐ؟ ܡܘܕܝ؟ ܬܘܠܐ ܝܬ ܛܘܠܐ؟ ܠܐ ܒܒܝ، ܠܐ، ܡܘ ܛܘܠܐ، ܡܘܕܝ؟ ܘܪܩܐ. ܘܪܩܐ، ܘܪܩܐ. ܠܐ، ܠܐ ܝܬ. ܕܘܡܝܢܐ. ܕܘܡܝܢܐ ܡܘܕܝ ܝܠܗ؟ ܕܘܡܝܢܐ ܝܬ ܬܩܬܩܐ ܠܗ ܗܕܟܐ ܫܫ ܘܒܫ. ܠܐ، ܠܐ، ܠܐ ܝܬ، ܠܐ ܝܬ. ܐܝ ܒܣ ܡܐ ܝܬ ܛܘܠܐ؟ ܓܘܬܐ. ܓܘܬܐ. ܒܝܬܘܟ ܣܛܝܡܐ. ܐܢܐ ܗܒܝܬܐ ܗܪ ܕܝܢ ܡܦܛܘܝܐ ܠܦܘܡܝ، ܘܪܝܕܐ ܕܝ ܩܛܥܐ ܛܠܬܘܟ ܩܫܩܘܫܐ. ܐܢܐ ܚܠܦ ܐܘܩܝ ܟܠ ܡܢܕܝ ܛܠܐ ܗܘܐ. ܓܘ ܛܘܠܐ ܗܝܟ ܚܕ ܠܐ ܩܪܡܐ ܗܘܐ ܠܗ. ܓܘ ܕܘܡܢܐ ܗܪ ܐܝܢ ܩܕܡܝܬܐ ܝܗܘܐ. ܒܝܢܓܘ ܗܪ ܩܬܘ ܦܠܛܐ ܗܘܐ. ܓܘ ܓܘܬܐ ܥܕܢܐ ܕܦܪܚܬܐ ܗܘܐ ܗܝܟ ܚܕ ܠܐ ܡܛܝܐ ܗܘܐ ܠܗ. ܟܠ ܛܘܠܬܐ 10 ܓܘܠܝܬܐ ܕܗܘܐ. ܡܒܝܘܢܐ ܐܚܪܢܐ ܗܪ ܒܢܘܫܐ ܝܗܘܐ ܛܘܠܐ. ܒܚܫܒܢ ܗܐ ܐܘܢ. ܘܝܢ ܬܪܝ ܥܕܢܐ lineman، lineman. ܪܫܚ ܢܝܡܘ ܒܦܓܕ ܠܐ ܝܠܗ ܪܫܢ ܗܘܐ ܐܝܢܐ ܐܘܩܝ ܓܘܬܐ ܛܘܠܐ ܒܝܗ. ܐܝܢܐ ܗܘ ܡܗܢܐ ܕܓܘܬܐ ܝܗܘܐ ܕܪܝܐ ܩܡ ܪܦܣܐ. ܒܚܫܒܢ ܗܐ، ܒܚܫܒܢ. ܐܢܐ ܚܠܦ ܐܘܩܝ. ܒܫܐ ܕܝܐ ܬܡܛܘܠ ܚܕ ܡܢܕܝ ܡܘܚܐ ܝܬ ܣܬܪܐ ܠܗ ܡܘܚܐ ܒܘܐ ܐܘܩܝܘ. ܟܐ، ܡܪܝ، ܐܢܬ ܣܘܪܝܐ ܝܘܬ؟ ܗܐ. ܐܢܬ ܣܘܪܝܐ؟ ܗܐ. ܒܒܘܟ؟ ܒܒܝ ܣܘܪܝܐ ܝܠܗ. ܝܡܘܟ؟ ܝܡܝ. ܝܐ ܒܢ ܡܪܐ ܠܐ ܝܕܥܢ، ܛܠܐ. ܠܐ ܝܕܥܢ، ܠܐ ܝܕܥܢ، ܠܐ ܝܕܥܢ. ܐܠܗܐ ܗܕܟܐ ܒܪܝܐ ܠܗ، ܠܐ ܝܕܥܢ ܛܠܢ ܗܝܟ ܡܢܕܝ. ܐܝܬܠܘܟ ܬܣܒܝܚܐ ܗܠܝ ܛܠܢ ܒܝܗ. ܠܐ ܟܐ ܝܡܘܟ ܬܣܒܝܚܐ ܐܚܘܢܝ، ܠܝܬ ܠܝ، ܠܐ. ܐܡܐ ܒܘܨܠܐ ܝܠܗ ܐܢܐ ܒܚܫܒܢ ܩܝܡܢ ܐܙܠܢ ܕܡܟܢ. ܪܡܫܐ ܒܪܝܟܐ ܐܠܘܟܘܢ. ܒܫܝܢܐ، ܒܫܝܢܐ. ܐܝܫܐ، ܐܝܫܐ. ܠܐ ܒܕܝ ܦܢܢ ܚܝܐ ܠܐ ܟܠܝܐ ܕܘ. ܡܘܩܝ، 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 ܡܘܩܝ. ܠܐ، ܠܐ، ܠܐ. ܒܢܝ ܒܘ ܒܢܝ ܦܬܠܬܐ. ܗܕܐ ܒܛܐ، ܗܕܐ ܒܛܐ، ܗܕܐ ܒܛܐ. ܝܠܗ ܒܝܫܘܠ، ܝܠܗ ܒܓܒܠܐ ܕܦܪܐ. ܐܢܐ ܒܚܫܒܢ ܗܘ ܐܙܠܐ ܦܩܠܐ ܒܢܫܐ ܕܡܛܝ. ܐܝܐ ܒܕܝܐ، ܐܝܐ ܒܕܝܐ ܛܪܝܬܘ، 10 ܫܢ̈ܐ ܟܠܗ ܒܕܝܐ. ܐܢܐ ܚܠܦܘܟܝ. ܐܪܫܘ ܚܬܝ، ܐܢܐ ܒܚܫܒܢ ܐܘܦ ܐܢܐ ܐܙܠܢ ܕܡܟܢ. ܕܐܟܐ ܦܪܛܐ ܠܗ ܡܘܚܐ ܡܕܘܩܘܩܐ ܠܝ. ܒܚܫܒܢ ܐܘܦ ܐܢܐ ܥܕܢܐ ܝܠܗ ܩܡܢ ܕܐܙܠܢ ܕܡܟܢ.